တဏှောင်းနေစွတ်ကေကလံပံပွင့်တော်တုံးတော်ညိလောကြဆိုင်ကိုသူဤနိမောလမတော်ရံဘဒောကောင်းဝင်စပတ်ဟမောအလောနောတိဂုံတွေကြောင့်လောနေနေကရဏစုမတော်ရံအင်းနေနေကရဏစုနောနံပါစပထမအနေနဲ့ကရဏဒုတိယအနေနဲ့ကရဏစံပါပရကံတော့ပေါင်းကုန်တော်သည်ဘုရဗဒံနောကုသဟံကောတောတုံထောနောပလောနောကောတလပေါင်းကြီးကောကြောတနာဘုရကောလောအင်္ဂုတောပမဥမဂလောပေါင်းကလောပေါင်းကြမောမေတရံဧတိုင်ကလုံးတို့ကပလောနောသည်ကုန်တော်ဟံကောတောတုံထောမေတရံဟာတစေကရဘုမေရိစီရေကေကလံပံမွိစံနိဟောညိအခေါင္နောပွေလောက်ကေလဟဝိုင်မနိသွေကလင္ဒံအဟဝိုင်မနိပွေလောက်ကေလနောကောပွေကိချိုင်နမယဖလောလောရောအခေါင္နောပွေရတဲ့ပိုင်ခရကေအယပွေမနိနုသည်ကလိုင်းတို့ကကလောမနံကောဒေတောမန္တံဧတိမလောသောတိကေပတ်လယခကြံကျုပ်ကလေးမိုင်းလိုက်ခေနောခန္နောဧတိเอกะกะจัมโจกะเลมะนิกะลอกะจัมโจจองตะหุเสียงแลบุเอติเอกะกะกะเลมะลอนทอตะจุตอตะฉะตะปราหะไวเยเยอะคอนหุรุปุเตญิมไนตะปราหะไวมันนะปุเกะลอกะยะมะจินามโนบะนอนิมุลิปายกะกะญะเกถุมันบุกุนกะระอะคอนปุลอกะลอหะไวมะนิโนตอสะไกะติกอกซอปอนปอนบะบะตอกะปุยนอมอมอญะระปุเกะลอกะมันกะဘုဂေဟကြံတဲ့တခါရအေးဘနောရဟကြံတဲ့ဟကြံမောင်နဝကလောင်တရာဟုတ်ကေကြာကြတုံနုနေပန်တုံငါဆမ်ကောနောညင်နောဩပါမြေပံဩဝအရညေရယောဘနောဟကြံဝိပရံမောင်အရနေနေကရဏညဟံကောနေနေကတနောတနောကရဏဟံကမလေးစပတ်ကောသုနောသုနမလေးစပတ်ကတနောတနောဆိုင်ဗမ်တဲ့ပိုက်ခဲအဲကောជីကရောကောကြဝတ္တနောသုနောခမောကုနကရဘုရဗတမနောဘုံတို့ကြောက်ကဲသုနောတော်တည်ဂုံမေကေကောထောကောကဲတော်မေတော်ရံကဲတော်လေကေမွင်ကေတဘောတုံးထောနောတို့တိမလွန်တော်တည်အော်တဲ့ပိုက်ခဲမောင်စပဲဝဲဗမ်နောနုဆိုသာသာရတဲ့ပိုက်ခဲမောင်စပဲဝဲဗမ်နောနုဆိုကိုကြိတ်ကြတော်တော်ကကြာကိုတို့တိမလွန်တော်တည်ဧကလကတည်ပွေရီကြောင့်ကေထဝိုင်ပွေကလောင်လာပွေကေရာဗမ္လာပွေမေကေကေရာဗမေကေကေကပွေရီကြောင့်ကေဟဝိုင်ကောက်ကဖြစ်ကေစကစဝကေကေတံကုမေကေဟံဗမ္နောဟဝိုင်ကောက်ကေလှံပြောလေညကောပတ်ကောက်ကေရာဇတ်ကောက်ရနဲဟဝိုင်ကောက်ကေယူစောကြည်တဲ့ညကောပတ်ကောက်ကေရာဇတ်ကောက်ရကုနုကရဇတ်ပွေကတာတိကအိညာရကေလှံပြောကေလကေဟဝိုင်လှံပြောကလေးဇတ်ရညာရကေလကဝယေသောအကလေဇတ်ပွေရအေဒီမလွန်သောတေအေဇတ်ပွေနာလကလဝယမနေတုတ်တုတ်ဖွဲ့တဲ့ညမောကုံကညမောကေပိုက်ခရအဘဘမနောကောကုနုကတဘောတုံးထောနောတို့တိပိုက်ခရအနောကုံကြည်ချစိနောကုနုကရအလံပန်းမွင်တဘောတုံးထောနောဂျုသန္တရာမေဘိက္ခဝေဘိက္ခလေသွန်တော်ဆောင်ဝိကျမနေလူကောစမုယဘိက္ခဝေယေလကမောတောလောကောသမုန်ဘဒောတင်လိုက်လောကဘွေနောဇောတရောတမနုမနောပေါန္တကအောဣမေဘိက္ခလေယံပေါင္ကေကုံလိုက်သွန်တော်ဆောင်ဝိကျမနေဇောနုံတောပြကောတောရံဒီကောကောမောဒတော်တည်းယေမောတောပရောလိုင်လောကပွင့်တော်ပေါင်းကေနုမောင်ပွန်ဆိုင်အေပေါင်းကေပွန်ဆိုင်တော်ကမောရောအရာရောအင်းထေဘိကဝေဧကောကြောင့်ဘိကလူဝိဝိจิตဝိကမေဟောဝိဝိจิตအကောစလေဟောထောမေဟောသဝိတကုံသဝိကြတော်ဝိဝေကကြောင့်ပွဲတော်သောကောင်ပရမောင်ထေသောဥပသံဘောတေဝိဟာရတောဘိကဝေယလကမောတောဣထေပြောလိုင်းလောကပွင့်တော်အင်းကောကြောင့်တမေတော်လငယ်လငယ်ပိတ်ကလေးယင်ပေါကေကောကမ္မေဟောနုကောဝုထုကမ္မကိလေသကမ္မကုမ္မလဝိဝေခြေဝဲလငုတ်အတောဟယံ
အကောင်စလေဟောထုံးမေဟွနုသောအကောင်စောကုံလိုက်ကဝိဝိကြလငုတ်အသွေဟိယံဇဝိတကောင်တမတော်မွန်ကုံကဝိတံဇဝိကြောင်တမတော်မွန်ကုံကဝိကြရဝိဝေကကြောင်တမေကြကြရနုကောနိဗ္ဗရဏသွေဘောဓသောကောင်တမေတော်မွန်ကုံကဘောဓတော်ဘောမေစတမြလိုက်တံသောကဘောမေတန်ချေဆိုင်တော်ရံဘောတဆိုင်ပရမောင်ကျေနောဟောဘာရမချင်းသမတိဥပဇုံဘောဇေတကွတုဝိဟရတောပရောတောတောတမောင်ရယေမတောပောင်းကေလငယ်လငယ်ကပလွန်တိပရောလိုက်လောကပွင်နောအေဒီမလွန်တော်တိပရမချင်းသမတိမေတ္တပွင့်တော်ကုံကအံကေချံမစွန်တကံမပော့ကေဝိတဝိဇရဘောတောသောခဧကကတံနုကောဝထုကမ္မကိလေသာကမ္မလငုအနောနုကောအကောသောจัตအဆောင်ကံလိုက်လငုတ်အတုတ်ဒီပမ္မချံစမတိမဒပညာကုံကအံကေချံမစွန်တကံတော့ညုံရကေအလောကေမန်ဟစ္စန်တဝီပရတောရအဲ့ဒီပရောအရေညုံရကေအလောကေပမ္မချံစမတိနော့ပွတ်မဲ့လူဝီပရံဗောနောကောပမ္မချံစမတိနော့နုံတောပုံမေကလိုင်းကံကေရမအနပနကျန်ယံလူယံတက်တုတ်ဒီလေဧတိမလန္တပရရံကျံယံလူယံတတ်နောကပွေဟတဲမောင်လောလောတေကြတဲ့တဲမောင်ရံကျံကလောတေကျဲကစဲကြီးစဲကြီးကြတဲ့တေတန်ဘတ်လိုင်းတန်ကလိုင်းတန်ကျဲကေတေတန်ဘတ်လိုင်းတန်တော်ဒီချက်တော့နပရရံကျံဧချက်တော့နပရရံကျဲဘွန်ဘွန်ဘဘတို့မကေဒီကျဲကကလိုက်အဘက်မလန္တနမိတ်အရောင်ရဲ့ဥစင်းဆိုင်ကတဲ့အရောင်ပုပုစွတ်ညင်နုံကပရမောကနုတော်ဆိုင်တဲ့အရောင်မွန်းနှောင်းနဲ့စော့တော့အမတ်ကြီးစင်တော်ပုံမလွန်တဲ့တော်တော်ကလေးဧဘရောရဏမိတ်မမတ်ကြီးစင်တော်မနုစပယ်မဖို့ဆိုင်ညောင်ရမွန်းနှောင်းနဲ့စော့ကြကောဘနုတ်မွန်နေဒီပန်နေဒီပွန်နေဒီတေကအဲ့ကြအလောက်ကေပွန်နေဒီကောဘနုတ်ငောပန်ငောပွန်ငောပွဲချန်နဝီပရဲတို့တဲ့အလောက်ကေအရဟံရာဂျူဧဘရောခွင့်ကြလာအလောက်ကေအပုံကောတည်ရောရောနမိတ်မမကိစ္ဆံကပွင့်ညိုင်လာကြထတော်လာကြကတော့တဲ့ကြတဲ့တန်ခရဏဘဒအကာရတိနိဝေရဏဟံကောပဝမလိကျေနေကလဲ့ထောကောသောတုသောဆံကကလဲ့ပတော်နာအရအေခွင်ကလကောဒီမလောတတိကလင်းရောင်ဘဒကမနုဖွင့်မကောကဟောကနမောပွေတဲ့နိုးတော်ဆိုင်ကတိနမိတ်မမကိစ္ဆံတော့ကလင်းခတိလျောကပိုင်းချံဘဒကမနုဖွင့်ကနိုးတော်ဆိုင်ကတိအေလင်းခတိဘုဒ္ဓနာမနုဘဝေံတေသန်နေသောတေတေတောတောကလဟရိယဝုထုမေတောရေဧတေဧရမဏပနပတဖေကေနမိတ်နတေကလမပကိစံဘုဒ္ဓကမနုဘဝေံဥစင်းဆိုင်ကတေဟရိယဝုထုတောနုတောဆိုင်ကတေအရမ်ကောဝုထုဝုထုကရံပပရကံနောခတိလျောကပိုက်ကြံတောတေဘုဒ္ဓကပမတ်ဈံသမထိမေကေအံကေဈံမစွန်ဆိုင်မောကဝိတတ်ပွင့်မနုံကကြတ်မဲ့ပတန်ကဘဒအရမ်အနန္ဘနဘဒဘကေနမုကလေကံဝိကြရမကောကေမနုစပယ်ပွင့်မဲ့စပုတ်ပကြရဏဂိုင်းကေအရမ်အနန္ဘနဘဒဘကေနမုကလင်ကလင်ကဝေကလေကံစပယ်ဝေပွင့်တော့ပွင့်မဲ့စနိုင်မလိုက်အရမ်အနန္ဘနဘဒဘကေနမုကလေကံစပယ်ဝေသောက်ခတ်မကောကေပွင့်မဲ့တန်ရှင်ဆိုင်အရရံအနပနပတ္တကေနိမိတ်ဝတ္တဆိုင်ကလေးကံဧကံကတပွတ်ကြတ်မေတွန်ခရွန်မောင်ဘဒရမ်အနပနပတ္တကေနိမိတ်မဟာတွန်တော်ကလေးကံဧအံကေချံမစွန်ဆိုင်နော့ပမ္မချံသမထိမေတော်ရံအံကေချံအဘောဘောမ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 ောကတိညေကောခါရှိအံကေချံတွေးသံပစံတကံမောတမရုကညေကောခါရှိချံမေတော်ရံဧချံကညေကောခါရှိဟတ်မလေးຈောင်းပလိုင်းလေထောနိဝေရณะမလေးကမတ်တဲ့သေးစေတနေလက်ကောင်းသောကရအလကတိမလန်တညေကောခါရှိသမထိမေတောရညေကောခါရှိဈာန်မေတောရအိချံနောက်ကောညေကောခါရှိဟတ်ဘဝဇတ်မေတောန်ကရောမောဘဒရာမောတတောန်ထောကရညေကောခါရှိသမထိမေတောရတညောဟနုကပွေမောအိပ်ပံကျွန်တော်တို့ဒီဂိုင်းကေရမ်အနန္ဘနဲ့ကျန်းယံလူယံတဲ့တို့ဒီပမချံစမသိညောင်ရပွေလောက်ကေကံဂိုင်းကေရမ်ကမထန်ဟဘောကျုသမ္ရကျုအဲ့ဒီမလွန်တို့ဒီပွေမောထောကမထန်ဟဘောကျုပွေမောထောကမထန်ဟဘောကျုဒီတုညုံတော်ကကြကကြကကလေးကံတော့ကညမောဆိုင်ကလေးကံပွေဂိုင်းကေရမ်လောင်းတဲ့တဲ့ပြတော်ရံကမထန်ဟဘောကျုကြကကြကကပွေဟညုံညော့ကြ
ញ្ញោយលចតិចតិតនក្រណតកកម្មដ្ឋានវោជុតករេយតោសកតិកៃងេរងកម្មដ្ឋានវោជុតកតុតិលេបមច្ឆានសមាធិអឡកេមន្មង្កំណោមតោកេតិបានទេបមច្ឆានសមាធិណបដរមអនបណរអឡកេបង្កញហមសៀងបដរងកម្មដ្ឋានវោជុតលេអឡកេមន្មង្កំណោតតេអតនុកោអកម្មដ្ឋានវោជុតបដុតហុមួយកេតេបដុតមេកេអមោកសន្ធពុយហមសៃកោលេកៃឯទេវតរមកសន្ធពុមមោពុកាញ់កែរមទុតិកាញ់កែរមជុតញ្ញោស្វាញ់ទុតិឯទេនុកោជុតកោឡោតន្តិពុណោកិតមរមជុតកោតតិឡោតន្តិរមជុតកោក្លៃអតុតិសវេវេរងពុនុមបដោជុតករពុកិតរមឯនុកោរងកតិតិបុក្លង្កតិនុបុក្កតិមឡន្តតិត្រះតៃមោបេតោបបេតោបបេតោទេកអច្ចអនន្តជកវសៃសៃពុត្រះតៃបំណោទុតិឯបរោកការំពុពុរំពុពុលងអសំកពុញ្ញៃណចតបណោមនតិបានទីបុណតិយរមន្តសៃកោបរោរំកសន្ធពុពុកលេបមច្ឆសមាធិអឡកិមន្កំឯបមច្ឆសមាធិកសន្ធពុពុលេពុមោពុមោកាយតេតេឧសិងសៃកោពុតិកសន្ធនុមន្តសៃកសន្ធតៃមើកលិកំសន្សៃកិតកលិកំសានបច្ចកលិកំកសន្ធតោកលិកំដាច់អមោទិយលង្កសំសនអកសកសនអលុកឯកសនចោប្រកានមមោទិលិបមច្ឆសមាធិពុពលកេមន្មងនោឯតិកសនបងចណពុទិហុមោបមុយពុពុមិកេមោសផៃកុមថានអសផៃកុមថានលេកាញ់កេរមខ្វៃមមោទតិនិក្រតិខ្វៃនិក្រនិប្រេតិខ្វៃនិប្រេឯបិដរមខ្វៃកយក្របំខ្វៃជកបោះដងមង្គលិកាញ់កែរមទតិបមច្ឆសមាធិពួយឡកិមានមងលោកែយតោសៃតិញញីកោលបមច្ឆសមាធិសមញ្ញរៈឆែកិសំបរមច្ឆសមាធិលោលេកកេតោបរមច្ឆសមាធិញងរកែអឡកិរមឡកិកេឆែកិញងរកែអឡកិបមច្ឆសមាធិណោកតេជណោបមោលេតេណោហំបំណោកែកែយបមច្ឆសមាធិហំរជោកែសោតំតោសិទិតោតំនិកមេតោទេនេចវិតោអបុទ្ធិតោសាយង្បោកិមេកលោកិប្រមច្ឆានសមាធិទ្វិកោតំហនបរមច្ឆានសមាធិចកចកមេកលោកិលោកោឧសិទិតោបតោធនិមចប់ជោលិមរតំហំបរមច្ឆានសមាធិចកចកមេកលោកិលោកិនិកមេតោបតោនិមបមុយតោវមេលុនាទេនេនៃកោបរមច្ឆានសមាធិចកចកមេកលោកិលោកោវិទោហនបវមេសដញ្ញ័យតោបរោកោក្លំចតអបោចេតោបរោអចប្រេបមច្ឆានសមាធិចកចកមេកលោកិលោតោតិមឡងតោបរោអរបមច្ឆានសមាធិចកចកកោជោលែមតោនោនឹមលេនឹមបមុយតោបមេលោនោហនុកោអឡោកិលោបមច្ឆានសមាធិទិចតពុទិសដញ្ញ័យឡាចមងឯទេវតរបស់មច្ឆានសមាធិករហំរជោគុណករតតន្តិតន្តតេតិមុតោតមហុលវិហរិអបរោហនុកាលង குரு មេនុព្រមកាយិកនុងទេវេនសភិតោឧបបច្ចតោតតេបរោបរមច្ឆានសមាធិចកចកមកលកិលកោធីតោយិមេតន្តោតមងបុមេតរៃកតោទុយតន្តេតិមុតោយិមនុងកបុមេប្លុកក្លំចាត់ក្លែងក្លែងកវេកតោទុយតំបុលិបុរីវិហារីយិមនុងកលិមេសបតតោណេកោរមច្ឆានសមាធិកោបុមេលោលៃកផកតោទុយអបរោហនុយិមនុងកបរមច្ឆានសមាធិយិមនុងកបរមច្ឆានសមាធិហេកេលំឡាយអង្គតោទុយកាលង குரு មេនុនិក្រចុទ្ទោឆតមេកេព្រមកាយិកានុតមេតោតតមងប្រដិក្រមទេវេនទេតោកទេវតាព្រមសបេតោយិងហន្តតោកេគុំហន្តតោហគុំយិងមហន្តតោមេតណៃលុគមីប្រដកហគុំកឧបបច្ចេតោតកេអកតោតរេមុញ្ញហមរតិយរបង្គមកលោកិលោបរមច្ឆានសមាធិកទុយទិមឡងតតិឯបមច្ឆានសមាធិចកចកអឡោកិលោបណោថនិញចប់នោជោលែមនោនឹងបមួយមកបកនោស្ដាយលិស្ដាយមិលាចំងតតិតនតមកឯបង្ករេឯបដរបមច្ឆានសមាធិបង្ករតនតមកលលោនោ
បរោរំបមច្ឆសមាធិករមឡនតតិ plop mangalam jat lang lang ka ve no ឯទេណៃកបមច្ឆសមាធិមេស្តៃមឡៃកបរោចក្រតំតំតមសបតតំមឡឡនុតសៃកតិធីបៃទេកលបមច្ឆសមាធិករញងរបមច្ឆសមាធិកបនបតណោមរៈពុហចានតរៈហំបំណោសដៃលិសដៃមឡៃតមរំបមច្ឆសមាធិណរៈទេបរោបមច្ឆសមាធិករចតពុមីកអមោនោបៃនោកចតពុមីកអមោមុរៈកបបមច្ឆសមាធិណទុយតំតោលឡោរៈអេឯទេមឡងតោទេម៉ោម៉ងឡោអើទុយទេអបរោហៃនោសមនង្កបមច្ឆណោហិកេលំឡៃអមោសៃឯទេមឡងតោជុតោឆតអានេកបមច្ឆណរៈហំរជោឯបោកេកោទេព្រហ្មកាយិកេនំទេវេនំសិចិតោឧបបច្ចិតោគេអកតោតោប្រោកតេងប្រំទេមេតោរាញាមតោអកតេអកតោតោប្រោភំអបាយទេទីកេតោយោពុគិកតោតោប្រោតេងខោតេងប្រំនោទិផ្វវេខោអត់កកុដហំសិងបុតោអកតេអកតោតោមេបតង្កប្រណេតរោតោឆានទេកោអកតោតោប្រោអបាយបោនោតោសៃកោទីឧខ្វរេឯទេមឡនតឆនខណពុយអឡ័យកិលហបៃមនិបំចណោកៃខុងខប្រោតទេមឡនតទេពុយកមោធោភវនេហំរជោឯទេបមច្ឆសមាធិបំចណោពុយបតោនទពុយអឡ័យកិអតទេស្នៃមឡៃអតកការបមច្ឆសមាធិសមនង្កបមច្ឆហេកេលំឡៃអកយរជុតឆតទតតេងប្រមកៃតេងប្រមទមុញហមរោព្រហ្មកាយិកណោពុយកវេទេវេណោកបោអាយុបមណោភគវេយិលកមោតោព្រហ្មកាយិកណោធម្មតោតោតមោបរោតិព្រមទេវណោទេតោកោទេវតោកោកោបោអាយុបមណោចន្មនង្កោអាយកមោអសង្ឃេយៈកោប្រាអសង្ឃេយៈកោញហង្កោអសង្ឃេយៈឧមោកោបតបតបាញ់ខារាអេតិមឡន្តោទេអសង្ឃេយៈកោអាយកនឺមោបរោកោអេប្រមកោទេឯទេមឡនតោទេអឡកេយកអសង្ឃេយៈកោប្រាឯទេមឡនតោទេកេអតតតមងបរោកតេងប្រំទេអសង្ឃេយៈកោបនោះយតោសៃកេទេកេមងអយកមាឡើយកេមងកតេមតេតោឡារោតោតតោទុជេនុយេវេតយុគំតោតវៈយេវេតកំទេសំទេវេណោអយុបមណោតោតំបរោគតិងព្រមកបោធុជិនោយិងបោកេបោថោចនមឡកិលោបរមច្ឆានសមាធិកោយេវេតយុគំជីកោអចលិលំយំថតវៈតន្តោតមងទុយយេវេតកំជិរេបរុតមោទេសំទេវេណោត្រេតោកោទេវតោព្រមកអយុបមណោចនមនិមកោអយកមេកលោកិលោអសង្ឃេយៈកោប្រេမလန္တတိအပေါင်းကေကမလန္တတိအလကေလပမ္မတ်ဉ္စမထေတုတိနေကပမ္မတ်ဉ္စမထေကိုจุตောฉတ်အတုတောတိံဗြဟ္မကေပတ်အလယကမကြည့်တော့အစံခြေယကောမောအစံခြေယကောဖောင်းတာကြောဧတိမလန္တတိပောနအတောတမောင်ပနေပတောကအတောတမောင်ပတောကတိံဗြဟ္မတေအလကေဟဝေဗြဟ္မကေမောင်အယကမောအစံခြေယကောကံလေအပေါင်းကေကပေါင်းကေအရဝဟကံတော့စိနေဘူးမုပေါင်းကေမှုတော့បោតថោចောင်းញីកោបង្កសិហេឧតោបោកេរោណេបុអេតិមឡងតោទេអតតមហវៃបោកេបោតថោចောင်းណេណេតតោបោកេបោតថោចောင်းតន្តោលបងបរោកាយៈប្រំតេមោអសង្ឃេយៈកោទុយរេទុយតមុតេតោតងសំបងខេបិតវៈតងខនភវៃមេឡ័យកេលោមោអសង្ឃេយៈកោបរោកាតេងប្រំកោសបងហន្តសៃទេទេវតាតេងព្រមតកខេបិតវៈអត់អត់ទុយមកេកេម្លងទៅទេពើអឡ័យកេឡាយកមួសង្ឃេយៈកោតតន្តោមកបដកតេងព្រមហវៃកោក្លែងព្រោះសហមរៈហមរជោអេឆែកេកោចុតអនុកណោកអឡ័យកេណតតហវៃបោកេបោថជោញីកោតរោសិងណេគូកេយតោសៃកោទេម្លងទៅទេឯនុកតេងប្រំទេចំមងមកខុយទេមញិហមរអេអាយាអាយាកោសអត់អាយាអត់អត់ទុទេនិរិយំបុកោចន្ទោនិរិយំបុកប្រពុណរៈកំលេកោចន្ទោប្រដតៃអង្កតោតរៈតរោឆេនិយុនិបុកប្រពុណតរោចន្ទោហវៃតរោឆានកំលេកោចន្ទោប្រដតៃអង្កតោតមណៈ
ပေတော်ဝိဇယံဘောဘရဘဝေပရတ်ကံလေကောချန်တော်ဘရကဲအတတဲ့အကတော်တော်မန္တန်နုတံဗြဟ္မတယခရအယကောင်စောကောင်းတဲ့အတတုမကဲဒီမလွန်တော်ကြိတ်လန်တော့ကတိတ်မနေပွေးတော့တဲ့တောင်းတိတ်မနေမချွတ်တော့တဲ့တဲ့အကတော်တော်ဘရကဒုတော့ကဒိုင်နေရက်ပေနောတဲ့အကတော်တော်ဘရကဖုံတရချန်တဲ့အကတော်တော်ဘရကဟဝိုင်ပရတ်ဖုံပရတ်တဲ့ကဲကဲတော့လင်းတော့တော်ချတော့တဲ့ဘော့မို့မကျွတ်ပွဲပေါညာတိန်ဗြဟ္မအဲ့တဲ့ပွင့်ငုံရင်တော့တဲ့ညောင်တဲ့ပွင့်နေမှာတိန်ပွဲကပွင့်တော့ကဟနိုင်ပွင့်ပွင့်တော့ကမြင်မောင်းတဲ့တော့ဘုံကောက်ပဲကဲတော့တုပ်အိမ်ဘုံကောကဲအဲ့တဲ့နေတော်ဆိုင်တော့ကောက်မလားဘတော့ကပွင့်တော့ကဝိုင်မနေတော့တဲ့ပွင့်မောထော်ပွင့်တော့ကပမချန်စမထိပွင့်တော့ကပမချန်စမထိနော်အဲ့တဲ့မလုံးတော်တဲ့ပမချန်စမကဟဲလမ်လာကျွတ်တော့ချတဲ့တော့တိန်ဗြဟ္မအလောက်ကတဲ့ဆိုင်တိန်ဗြဟ္မအဆန်းချရကောက်ပွင့်တော်ဆိုင်ကောကောင်းလေเอ้ยอยากเต็มบรมก็อัดแอต้วยมาแกพูดแต่กระต่อต่ออ้าวปรดน่ะเรียกน้องน่ะแต่กระต่อต่อปรดผืนปรดแต่ต่อต่อปรดก็ตรอดแช่นได้ปรดน่ะตีแกต่อเล่นตกรองจูหวยปุ้ยเกตแต่เล่นน่ะตายวอสงสัยก็ได้ต่ออย่าให้แกอุดอนเนบูไอ้หน่ออะแรงป้าเกป้าถะจอนตวยอ่ะมาตัวตวยดิภัยกวยต้องปะนะสะวะกังตอถะเยเวตะอยู่กองตะระวะเยเวตะกองเตซงเทเวนอกอายุปะมันโนภะคะวะต้องปะนะสะวะกองยิงกวนจิตกรวะเมปรโกตตะปะโนภุมพรหมจิกะจิกะเมเตตตตเยเวตะอยู่กองดูกองกะละมุอะสังฆียะกองทตวะตนตตมองตุยเยเวตะกองจิกกออัจจะเลละเมยมกอเตซงเทเวนองตระตังก็เทวตาพร้อมอายุประมาณนองจนมนุษย์ก็อยักมัวอสังขยะก็ปลนะกว่าจิตครัวนุยะต่อไสก็ไม่ได้บังกอบเสียงบุปัมป้องเกปาทจอนจะกอบเสียงบุญาณนะก็ปัมมัจฉันสมาธิก็กล่อเกลอตุติอล่อยสังก็ปัมมัจฉันให้เกลำลายแอก็ญิตตนตาจุตฉะระก็ตุติอตอตะเด่งพรามอัตตตะตึ่งกรามตุติมะลอนตอมัวอสังขียะกอกก็ตนตามอบรอกก็ไว้ตึ่งกรามตุตุยตองสบองฮอนก็ตะสัจจะไว้ตึ่งกรามตุมัวอสังขียะกอกก็เกปิระวะอัตตะตุเมเกยะระตองกว่าจิกรัวตามโนตอสัจก็ติมัวอสังขียะกอกตึ่งกรามก็ตนตามองตุติตอสมุยเยวะเผวะบรอกก็ผะไว้เมตนตามองบรอกก็ตึ่งกรามก็เฮียงរនិបេយេតោបដោសបែកនៃបរនិបានរកែយរកួចជីគ្រោតាមនោះតោសៃកទេជុតអនុកបមចាន់ស្មតិអតតតេងប្រមនុកហវៃតេងប្រមកតោតេតេអតតបដោកន្តរៈតេតតបដោកភុញប្រតេតតបដោកត្រឆានកមូបុអេតនតោមងបដោកហវៃកតុយតិមឡនតោតិអយកោសោតេងប្រមកអតអតុយបែកទេតសមុយេវេភវេបដោកហវៃករៈបរនិបេយេតោเอ้ปรากฏสปะปรณีบันดาสปะปรณีบันนี่ห่ามแกกองฮัลโหลเลหุเตอตอตอเรหทัยใจล้อเลเตอตอตออุเตเชญญะตะไอ้เจญิก็คาชิสปะปรณีบันเอ้ปรอเรสปะปรณีบันนี่ห่ามกอกอตละอสอนกะเลกองตุติปองปอเจบุตรกะเลกองจิกรวะกะเลกองปอเจกอปะกุบํนอระหอมสปะปรณิพานกะเอติมะลันโตติหมอยสังสมัญญะนะระปรณิพานโนอะริบํนอสังโจกวะบุอะยะติละเงละเงกะหอมชิมังอเอญะจันโทโตติญิกะโทติกะกวะโทติญิปะปรณิพานเตกลิงหอมกะกุโตเอจันญิกะสิหอมเรหุเลปะนะจิเจตะกอအလန်ဆောင်တော့ဟဝိုင်ညအတင်ကိုခါချင်းစပတ်ပြနိဗ္ဗာန်နိုအေဒီပုတ်ချေဘုဒ္ဓလေကံကြည့်ကြောတဲ့အတန်တော့ဆွတ်တယ်တော့တော့မှုဝဘူးရတော့စိုက်ပြီးညဟမ်းချင်းစပတ်ပြနိဗ္ဗာန်အေဒီပေါင္ကေသမညအနာရတဲ့ကိုခါချင်းစပတ်ပြနိဗ္ဗာန်ကောဘုဟောင်းဘုထောတူနာဒီတိကြာတော့ပါလေညငုညမြေကဟမောရရကွဲကြည့်ကြောတဲ့မှုတော့စိုက်ကတဲ့တန်တန်းသမနိုင်ကရအလောက်ကပမ္မချာစမတ်တဲ့တန်တန်းသမနိုင်ကမောရပ်ရမ်မောသံချေရကောအဲ့ဒီမလွန်တော့အဲ့ရဗြဟ္မကအတ္တတွေ့မခဲ့တယ်ဘုရောကဟဝိုက်ကရစပတ်ပြောနိဗ္ဗာန်နဲ့ကဲပေါင္ကေပေါထကြောနုကလန်ကောအတ္တတော်တတဲ့ဗြဟ္မတွေ့တည်တကတတော်ဘုရောတော်လားဘုရောဖုန်နရက်ဘုရောဖုန်ပြတ်ဘုရောဖုန်တော်ချန်ကွာကြည့်ကရောနုရတဲ့တော်ဆိုင်ကောမခဲ့တည်
អនូកតឹងក្រមក៏ប្លន់ក៏ទេស្វគិស្បៈប្រនិព្វានៈនឹតុបមហាតមៀងមហាកានតមៀងអីណាបោកេបោតចောင်းសមញ្ញកតលិងហតុមជីមកបរកភុអបាយមានមកក្វាជីគ្រូអជកក៏ទេហុតហតុមជីតក៏ភុកបាយទៅទេស្បៈប្រនិព្វានតក៏ដឹងប្រមក៏រតសៃកទេតុបមហាមៀងមហាយមានិបោកេបានណោមៀងមកអលកេតុបកតុបនុបណោហុតតុបបោកិនុក្លងមកឡកិបាមច័ន្ទសមាធិទុតិអតតតេងប្រមនុតេងប្រមកលិងហតុមជាតកភុងបាយតិមានមកបោកិក៏មកអតិក្វាជីក្រមេតោបោកិរោកអ្នកកបាមច័ន្ទសមាធិនោះទុតអនុណោតតតតេងប្រមនុតេងប្រមក៏រិសបៈប្រនិបាននោះទេបោកិបាននោះតបហើយតបុគង្ករៈអយ៉ាងកំបិកវេវិសិសោអយ៉ាងធិបញ្ញិសោឥតងណេណេករណោသောတဝေတောရယေသဝေကောသအသောတဝေတဘောဓုခြင်းနဲ့ယတိတောကတောယေဥပပောတောဥပပောတောယေသတောဧဩသောတဝေတတေမောကလမုလညသောတဘောဓုခြင်းနဲ့ကုံကပေါထောက်ကြောင့်သောတဝေတတေမနုတေမနုကောသောတလမုလညမေပရောရေသဝကောသတရေတောကောကွာချိကရမေတောအရောမေပရောကောယေတိတောကေတောယရေယရင်ဘဝမေကေတောဘဝမေတေတောတောကလေကံဥမ္မံဘောတောယရေယံဘဝမေတေတောပတောပတောသန္တိသတောပတောယရနုကလေကံဟေမောကလေကံဣယံဣဝုတ္တဝိသသဇံတမေံတောဘုမလောနအယောင်ယံဝုတ္တတိပယေသောဇံလုံကဲတောဇမနုကအကဲရမေလုံကဲရဣဒံယံဝုတ္တနေနေကရဏံဇံတောတနောတနောတရံပေါင္ကေပေါင္သောဇံဥမောကလမွိလညာကောကွာချိကရောမနုကလမွိလညာမေပြောနောကတိစဘေဝေပွမေတေတောတောမောကလေကံစဘေဝေပွမေတေတောတောပတောသန္တိနုမောကလေကံឯបានប្រកាន꽌អាយ៉ាតមៀងអាយ៉ាហុកតុបរបូញាហំបំណោញាលោកកែបំមច្ឆានសមាធិអូលោកកែបំមច្ឆានសមាធិតន្តោសេចកកំណៃនិមោកោអតតតេងក្រមសំនិបានផើឆែកកែនិមោកតែលិហតុមជីបដកភុងកបៃមែននិមោកតែសបៃប្រនិបានបដកភុងប្រាំករោទីហុកមៀងនឹងផើហកែដោមៀងម៉ណូកែឯបណូកបានប្រកាន់ណពុយតតចតំឡរអលិងគូគិរកកញងរែបងគិបោតចសមញ្ញមោចុតឆតអតុតិមឡនតតតតេងប្រនុតេងប្រមកតិតហតំជីបដអបាយតិប្លនកកអឡងគិបមច្ឆានសមតិតតតតតេងប្រនុតកតេងប្រមករមឡនតពុយគិបប្រនិបានណូឯបងគិគលិកំបណូកបានប្រកាន់ណបងគិលខរបោកេសកេសបៈប្រនិព្វានតកដេញប្រមកខរៈនុករៈបោកេបោតចានឧបោកលមុលញ្ញាកក្វាជីក្រមេតអរោមនិមកលមុលញ្ញាបបកានោញិតោនិបានោអេមៀងបងបំណរៈមុមៀងមកកេតោយេបំអតោតកលិមៀងឧបបតោយេពំមេតតនតោបតោសន្ធិបតោសន្ធិនិមកំពំមេតតនតោបតោសន្ធិហេមោកលិកំអេបបកានោអេមៀងអេបំណោឯទីនិមោកតេតតតឹងបាយនិមោកកេលើបនិបានហុំមានណំផើកែមានមកកែឯកេតមានបំណោកោមុញីខ្លួនបំឡោទៅតែកេមានអរោះខ្វះជីក្រមេតអរោឯណោឥឡូវកោតិគុនសុំបាកណាបំញីបំញីតអឡោឯកែកែរោឥទ្ធិភិក្ខវេឯកោចំបុគ្គលវិវិជីវកម្មវិវិចេអង្គំសលិហោធម្មហោសិវិតកោសិវិចរំវិវេកចំបោតោសោកំប្រមងឆានោឧបសំបុជ្ជវិហរតោយិមន្តោក្វាជីគ្រោមេតោបោកេរោហង្កកេមិងអកបំឡរញាមឯតិមឡនតោតិបមច្ឆសមតិញងរកេតៃផៃណោគំកអង្កេចាមសន្តកកអចានវិប្របតេសហោទុយតិអឡង្កេតៃផៃអគំកបមច្ឆសមតិមេប្រមេតោរេតោតិមុនិបាសោយតិវេតតហំតរូបកេតងវេទនេកេតងសោញាកេតងសង្ការកេតងវិញ្ញាណកេតងសោយិង្គួចិក្រមេតរយកោយេតិវេយិរេបណោទ្វយតតបរុកោបមច្ឆានសមតិមេកលកេលោកោ
รูปังเกตังยิงทอรุกะลิกังเวทนะเกตังยิงทอเวทนะกะลิกังสัญญะเกตังยิงทอปะวะสัญญะกะลิกังสังขารเกตังยิงตะปะวะสังขารเจตสิกกำลังกะลิกังวิญญาณเกตังยิงปะวะวิญญาณจัตตะวะกำลังกะลิกังหาตะดะนุนตาระปะโดกะปะหมัจฉันสมาธิกะลิญหังအင်းရောက်ကချမ်းကြောက်ကထော်ရုပ်နေအလောင်းကေလပမချံစမထေတို့တယ်မလောင်းတော့ဂိုင်းကဲ့အောင်ပမချံစမထေကတို့တယ်လမယံจิตတ်နိယေမိတ်ခြေနဲ့စမဖို့တော့ဝီတိညံကျပမနောจิตတ်နိယေမိတ်လမယံစမခြေနဲ့စမဖို့တော့ဝီတိညံကဗမလာတယ်မောင်တော့ဥပမာနဲ့ဖွင့်ဂိုင်းကဲ့အောင်အနာပနပမချံစမထေလေကကေတော့ပမချံစမထေမမဝဟံရကျဖွင့်ဂိုင်းအပံကတို့တယ်ဧဝရောပမချံစမထေဆိုင်တော့ကတိဂိုင်းကြရောပမချံစမထေကတို့ဒီမလောင်တော့ပတော့ကမနုဘဝေဥစင်းဆိုင်ကတဲ့ပတော့ကဟဲ့တဲ့ဝထုပွင်တော့မနုကွေရောကြောင့်ပရောကောဥပစ္စေအနုလုံကုတရဘုပမချံမနုကွေရောကြောင့်ပရောကောဥပစ္စေအနုလုံကုတရဘုပမချံညာကလမင်းချေနေစမပတ်တော်ဝိသိမဆိုင်ပလွန်จิตလမင်းจิตတ်နေမဲ့မတော်ရံဗမ္ကြတ်အတတာအဲ့ဒီမလွန်တဲ့အမနုကရောကြောင့်ပရောကောဥပ္ပဇ္ဇနုလုံကရဘုပ္ပမချံအဲ့လမင်းจัตဗမ္နောတေတတော်ကလေအဲ့လမင်းจัตဗမ္နောကနေစောကဟဲ့တရဝထုသွေးမှမလွန်တော်တေတတော်ကလေကြရံရံကောကံကြရံပမချံစမထိနေစောကဟဲ့တရဝထုသွေးတဲ့အဲ့လမင်းจัตဗမ္နောတေတတော်ကလေအဲ့လမင်းကြတော်တော့ကရညကခါရှိရဲ့ခြေနဲ့စမဘောတော်ဝီတိဝီတိညာကလမင်းကြခြေနဲ့ကကုနကဂိုင်းကရံချန်စမဘောတော်ကတဲ့ဟနုကလှုပ်ရှိလောပမချန်တို့အလောက်ကဲကရညကခါရှိရဲ့ခြေနဲ့စမဘောတော်ဝီတိအဲ့ခြေနဲ့စမဘောတော်ဝီတိနော်လမနုကရဝချန်ပကဥချန်နုလုံကရဖူပမချန်တဲ့တော်တလမင်းဘမနောတဲ့တော်တလမင်းဘမနောတို့တဲ့ဘဒဘနုကရဝချန်ကထော်နိုင်ကြပါမယ်မေတော်ရံဧဘရမနုကရောကြောင့်ထောင်းနိုင်ကြမမယ်တော့ကပလွန်တလေနိစောကဟရယဝထုရုတ္တိဒေတောတကလကုနကရဧဘရကจิตတခဏမနုကရောကြောင့်တော့ကထောင်းနိုင်ကြမမယ်ကညကိုခါရှိထောင်းနိုင်မနုဧဒီမလွန်သောတိဟရယဝထုရုပစောကြပေါ်မယ်တော့ထန်းနိစောကညကိုခါရှိထောင်းရုပ်နုဧလကောတိမလွန်သောတိပတော့မနုကရောကြောင့်ကလေထောင်းရုပ်ထောင်းနိုင်တို့ရအလောင်းကေလာရုကနံပါပရကံတို့ရရတော်ဆိုင်ကတိဘဒောကမနုကရောကြောင့်ထောင်းနိုင်နုမံကြပါမယ်ကောဝေဒနေကောဝေဒနေကွန်တဲ့ဆုံညာကောဆုံညာကွန်တဲ့သံဃာအဲ့ဒီပဝေဒနေဆုံညာကတိကိုခါရှိသံဃာကွန်တဲ့ကြတ်မဲ့တိုင်မရမ်ကညကိုခါရှိဝိညာဏကွန်တဲ့အဲ့ဒီနေစောကဟရယဝထုရုကဟရယဝထုရုဆုံချပွန်ကညကိုခါရှိရူပကွန်တဲ့ကဲဘဒောမနုကရောကြောင့်จิตတခဏကောလေဧတေအလောကေရုက္ကနံပါပရကံတို့တေအလောကေခွန်တဲ့မစွန်တကံကောင်းနက္ကနောရုက္ကနံပါပရကံပွေမောကဲ့တေနက္ကနောခွန်တဲ့မစွန်တကံလေပွေမောကဲ့ကံဟံစီပမနောကဲ့ယတောစိုက်ကတေဘဒမနုကရောတောจิตတခဏကလေးရုက္ကနံပါပရကံနုဧတေခွန်တဲ့မစွန်တကံနုတံတေတေဘဒပရကံကလေးထောင်းနံပေါ်ကျပွန်မဲ့တဲ့တောတော့ကလေးကောစာကျေံအဲ့ဒီမလွန်သောတိပရောကပေါ်ကျပွန်ပရောကံကလေးထောင်းနိုင်ပေါ်ပေါ်ကျပွန်နုမြပရောကံကလေးနေစောကဟရိယဝထုရုပ်မတော်ရအဲ့ဒီပရောပရောကံจิตတခဏကလေးဟရိယဝထုရုပ်စံကျပွန်ကထောင်းရုပ်နုထောင်းနိုင်ပေါ်ကျပွန်ကထောင်းနိုင်နုပရောကထောင်းနိုင်ပေါ်ကျပွန်ကလေးရပွေပိုက်ဟလမင်ကွန်တဲ့ပစွန်တိလေဒုက္ဝေဒနေစဉ္ညာစံကရဝိညာဉ်ကလောက်ကေကွန်တဲ့မစွန်တကပလွန်တဲ့ညာဘုံနောကဲပရောမနုကရောကြောင့်လေခွန်တဲ့ပစွန်ရုပ်နံပါဘုရားပြောကံကလေးရုပ်နံပါခွန်နံပါသောတဥပစ္စအနုလုံကုသရဘုပ္ပမချံလမ္ကြမကြမจิตတခဏအောင်ဆုံးကရုပ်နံနိုင်နံကြမကြမရုပ်နံနံကပလွန်ကလေးကြမကြမจิตတခဏကလေးအလောက်ကခွန်နံပါသောတကံဟောတ်မန္တံကဲယသောစိုက်ကတိဂိုင်းကြရံပမချံစမထိတ်ကညကိုခါခြင်းစမထတ်တတိမလွန်သောတဲ့အခိုင်ကြရံပမချံစမထိတ်ကတို့တဲ့ဗမ္ရုပ်နံမတော်တာလမင်จิตတခဏကညကိုခါခြင်းမဟုတ်တော့ကြောင့်အဝိပဿနာအကလင်ဗမ္နောအေဒီပမ္မချံစမထေကရပွေလောက်ကဟူမန်တို့သည်ဂံကေရံပမ္မချံစမထေတို့သည်ဗံကေပွေကေမောရုပ်နံပါပကံနဟလပမောကွေဘူးမူဟာရဂံကေရံချေနစမပတဝိသီတေလမေံဗမ္နောမပွေမောကေတေချေနစမပတဝိသီရှင်တေလမေံဗမ္နောပွေမောဟုကွေဘူးဟမရေနောကုနုကရ
ဧတိမလွန်သောဂိုင်းကြရံပမတ်ချံစမထေတ္တလမယံจิตတခဏခြေနေစမပေါ်တော်ဝီထီဗံပြတော်တော်လမယံမနုကရဝဇွန်ရေပနံပါဘရဝကောဥပဇဉ်လူလုံကုသရဘုဇမဇမจิตတခဏကျွန်တော်ကလေရုပနံပပခွနမစွန်တကဗံတော်တဲ့တော်တော်သမောင်းအရေဂုဏကရသောယင်ငိမကလောကေပရမချံစမထေတ္တကိုယေဝေဒေဝေရေနမောယံတောတပရောပရမချံစမထေကိုကံကြရံပရမဇ္ဇသမထေတ္တကရုပကတောယင်ဘဝရုကလေကံဝေဒနေကတောယင်ဘဝဝေဒနေကလေကံသောညကတောယင်ဘဝသောညကလေကံသံဃရကတောယင်ဘဝသောသံဃရခြေရစကလေကဝိနကတောယင်ဘဝဝိညာဏခွန်တကလေကဟာတတနုံတရဘေထမဟန်တဘောထမပရမဇ္ဇလမယံจิตခနရေနံပံပကေနုံတော့ပမဇ္ဇအောသံကမလံကောအနိစ္စသောဘောဓတောတုံးတော်သွေမဲ့တလောင်းပလတ်အကရဘောဓတောအနိစ္စကလေးကဒိက္ခတောနေကဘောတောသွေမဲ့လောင်းပလတ်ဘောမဲ့တိတိုင်တမောင်ဖွေးတော်ကရဘောဓတောဒိက္ခကလေးကရုခေတောဘောဓတောယောကလေးကဂန္ဓတောဘောဓတောစနဘောဓတောစရကလေးကသောလတောဘောဓတောဟัจက်ခလိုက်ကလေးကအခေတောဘောဓတောမလိဇံကာတမလိကတောဘဒကာတကလေးကအံဘေတေတောဘောဓတောယောဝကလေးကပရတောဘောဓတောညမောဆိုင်ကလေးကပရတောပရပလုကတောဘောဓတောမလံလိုက်ချိုက်ထုံအကလေးကဇုညတောနုဘောဓတောမလငုတ်အနုကဘောဓတောမလငုတ်အကလေးကအနောတသောဘောတသောအနောတဟုတ်စင်ကောအတ္တဥမောကကရကလေကံသမနုဘောဇတောပဒသမိမလိုက်ဝိပဿနာကလိုင်းကလိုင်းကဝေရံအေဒီမလုံးသောတိဂိုင်းကြရံပမတ်ချံသမထိကတုတိမုတ္တမောရုပ်နေပပရကလမင်းจิตခဏတေတောတကလင်းခွန်နေမစွန်တကဲလမင်းจิตခဏအတောတကလင်းအေရုနေပခွန်နေမစွန်တကဲနုံမောင်ပတော်လမင်းจิตခဏလုံအောင်ဆောင်ကလိုင်းကောဘောဓတောအနိစ္စဘောဓတောဒုက္ခဘောဓတောရောဂဘောဓတောကန္တအဲ့ဒီဘောဓတောသုလဘောဓတောအခေဘောဓတောအဖေထေဘောဓတောပရဘောဓတောပတ်လောကဘောဓတောသုညဘောဓတောအနောတနမေတောဆိုင်နောစငိမလဝိပဿနာကလိုင်းကလိုင်းကောဝေညီညဟံဗမနောအဲ့ဒီဘတော်လတောခုနဲ့မစုံတကရုမြန်ပပရကနုံတော်ပမချန်တုံကောကောဂုဏကပွေအမောမဝိပဿနာညာအဲ့နိုင်ကလမေဗမနောကရတိမုတဟလာသောကယောဇံပေတေပရောမေရနေပရောမေရနေသုထေဝေသနံဒေဝနောသပြေတောဥပပုစ္စတောသောကံကြရံပရမဇံသမထိတုယေငိမေဇနောပမောတမောရုပ်နံပကုဏမစွန်တကံမလိပတံတမောဝိပောစနေညာနပတံကာနိစ္စတေကပရမေဝတံမရေစေဝုကာယောဇံတေတောကောခုဏကယပွေဖိတေဟောတတောမေလလံပလတ်အကရံပရောင်မရဏကရောင်းသူကောမေတ္တကျွတ်တော်ချတ်အကောသုဒဝဇ္ဇနုံတမေတ္တောတောပရောဖုံသုဒဝဇ္ဇဒေဝနုံတရေတောကောဒေဝတာဗြဟ္မပရောဟာဇဟံပြေတောဟောတတောမောဟကုံယံတထောတတောမေတ္တနေမလုတမေမောဟကုံဥပ္ပပောจิตောပတောကေအကတောတောရံဂုဏကောဂိုင်းကြရံပမတ်ဈာန်သမထေတုရုဏံနုံတောပမတ်ဈာန်သမထေကောဂုဏကညတပတံလက္ခဏယံတဂုဏကညတမောမောဝိပဿနာကရဝိပဿနာဉာဏ်ကျင့်ဝန်အမကေတိအပောင်းကေကနုကဘာမဉာဏ်တံဗြဟ္မကေအတ္တတောပရောဖုံဗြဟ္မသုထေဝေသတိမေတောရံသုထေဝေသညံကတတောတတောဗြဟ္မတနောခရံဧတေတနောခရံနုယတောစိုက်တေပောင်းကေအရောမေတောကအနေကေမဟုတ်စီယံတိအတ္တတောအချောင်းတေဥမန်တုဧတေပောင်းကေပောင်းထောကြောင်းတော့တေဒုက္ကဗြဟ္မမောမောနောတတောမန်ဧသုထေဝေသနောပောင်းကေရောအနေကေမြေကောရအတ္တတောမန်နောဂုဏကရံဧဝရဏတရုဏံမပရကကုဏမစွန်တကကပတလက္ခဏယံဗမ္နောတုကြရပုအမောမဝိပောစနဉဏ်ကလိုင်းကလိုင်းကဝေနောတိဧပောင်းကေကခေအတတပရောဖုံသုထေဝေသမပရောပရောရံကုဏကရံအယောင်ဘေကဝေဥပံပောတောအသသရဏေပောထုဇနေဟောဘေကဝေရေလကမောတောအယောင်ဥပံပောတောယင်ဘွမေကေအကတောတပရောဖုံဗြဟ္မသုထေဝေသမေတောတနောခရကောပေါထုဇနေဟောကုံကောပေါကေပေါထာကြောင့်တဖုံကမ္လန်ကအစတရနေကြောင့်မောကောထောဟတ်မဲ့ချက်ချုံကမ္လန်တဲ့အဲ့ဒီမလုံးတော့ဂုဏကညတအမောင်းမောင်အိပ်ပံကောကရတဲ့အဲ့ကြောင့်ဖုံဘ ్రహ్ မစုထေဝေဆက်
ព្រះបុមប្រមសុទ្ធិវេសកតនតោតំងទុអយកប្រមកអតិអេកន្តតេសបៈប្រនិបានតំណាមរាកិសបៈប្រនិបានតំណាមសុខិតិលិហតុមជីវិតកមោនផ្លនកហុមរៈបុគុណករឯបួមេកេអតោតោព្រះបុមប្រមសុទ្ធិវេសណករអោអតនោខ្រែហុឆាក់ឈុំកបោកេបោថោចោនតរេបោកេបោថោចោនកមុតឡរោមុតតែកំណាលេះហតុមប្រហតុមជាដូចព្រមបាយទឹកលូនអេញောက်ក៏ទេបោកគេរងឯតក៏គុណក៏ហុចឆាក់ឈុំក៏គង់ក៏បោកគេបោតចောင်းដែរអេបោះមែនតែតតបំណក់ក៏ញីក៏ខោជាហុចឆាក់ឈុំបោអតណោខ្រែរ៉ែក៏ដែរពួយលោកគេបំមាច់ចន្ទសមាធិទៅទៅមកបាសបាសមកចន្ទសមាធិនៅរ៉ែទេហតុមជាបាយមិនមកណែអឡោកគេបំមាច់ចន្ទសមាធិនៅទៅទៅលមែនចិត្តខ្នាតតមកប្រកបំមាច់ចន្ទសមាធិក៏ពុយបតនលក្ខណយានតប្រកានុយរតោសៃកមកេតអេបោបតនលក្ខណយានពួតប្រកានុតោសៃកេតអេបោកេបងកកកេអតតោប្រភុមរសុទ្ធិវេសៈអេតុភុមរសុទ្ធិវេសៈកប្លន់កកេបៈអរំកដឹកនុនិបានកេបៈប្រនិបានរេគុណករតិអេក្វាច់ជីក្រមេតោបោកេរោកតោអតនោខានុកោបោកេបោតោចនកំតមិងអនុកោបោកេបោតោចនកំកអេបំណោមេតោរេអឡខកែតលឹងតុកជឺញ៉ោកែតនុកប្លន់អោណេចប្រងបិគវេអ៊ីធិកោចាបិគលុវិន្ទកវិចរណងវិបស្សមអោចតងសម្បសន្តណងចេតសោឯកោតិភវងអវិតកងអវិចរងសមាធិចុងបុយតោសោកងទុរិយងធិណោឧបសម្បោចេវិហរតោភិក្ខុវិយិលកមោឥតោបੌណ្ឌចប្រងហមោសៃក្លោមិកេឥទ្ធិបិរោឡៃលោកៈបុណ្ណោឯកោចោយិងបោកិលងិលងិកោឯកោចោតមិតោលងិលងិបៃកិលោយិងបោកិកោវិតកោវិចរណំទេតោកោវិតាវិចរបព្រកកំឡងកោវិបស្សមហតតោមិលលំឡោតអទុឯកោរៈអោជនងបរោអោជោតៈសន្តានចកតកោសំមសរណងតមិលិលិយិងគីកោចិត្តសាដែលមិនដែលមិនលលៀងសិនស្រាច់តាបុំិលូនជេទេសិនៃកោចោឯកំទេបវងតតោតោមេអចតតោមោតតោតោអវិតកោអវិជ្ជរោតមោកោវិតកមេមោកោវិចរៈសមាធិចោតតមេតោតោហនុកោបវចោមេតោនក្រំបុតោសោកោតមេតោមោអង្គុងកោបុតោសោខៈទុតិយងចិនោហោទុរិយចិនសមតិឧបសម្បោចេតៃបុញ្ញោវិហរតបរោតន្តតមងរេយេមយតោហមោសៃក្លោនមកេបោកិលងិលងិទីមោមបរោឡៃលោកានោចាញ់មងលំយ៉ាងទុតិវិតវិជ្ជរបព្រកានោលលំ plot អង្គរតិបរោអជតសន្តានចតពុយនិគីសិនតោបុមេលោណេគុណកចតពុយតោកេសិនតនក្រណោបុមេលនករតិចតពុយតិហុមោកវិតហុមោកវិជ្ជរបព្រកានតតិមនុមជ្ជសមាធិបច្ចមេតនក្រណោរមោកលិកមនុងកពុយតោបុមេស្តៃមលៃរមនុងកបុមេតាំងចិសៃកបុទេសៃអង្គិចានបុព្រកានមកកេបុយតោសោខៈឯកកតាបុព្រកានមេតរអេចានមនុងកអង្គិចានបុព្រកានកញិកោខោជាទុរិយចានសមាធិមេតរឯបោកិមេឡោកិលោទុរិយចានសមថេណោទុយតិលិសន្តោសិទេទោតំនិកម្មេទោទេនេចវិទុញ្ញអបជិទោសោយងបោកិមេកឡោកិលោទុតិយចានទុយកោតំហំទុរិយចានចកចកមេកឡោកិលោកោអោសិទេទោបតោធនិមចប់ជលិនតរតំហំទុរិយចានចកចកមេកឡោកិលោកោនិកម្មេទោតនិមបមោចតោបមេលុណាទេនេនកោទុរិយចានសមតិកោវិទុញហំបវមេស្តៃមឡៃកោក្លំចតអបជេតោប្រោអចប្រាកៃលបមចានសមតិរហំណចោបរមចានសមតិកោញងរេចិនវុញារពុយអមោធោទុយទុយមីគីក្លោទុរិយចានសមតិទីបោនុមងប្រោកោទុរិយចានបមចានសមតិកោពុយទេឆេញានអោបមចានសមតិលោក្របកនិវរណគនុកោក្របកនិវរណរដេលំឡៃលោមងលោឯបដកបមច្ឆានសមតិតមនុកអង្គច្ឆានមសំតកបណោកបសំតកកហនុកវិតតតតិចតពុញតបតនមបដករមណមណករដេលំឡៃលោសវមងនហនុកវិចរៈបមេតបចរណតមបមេសពតបចរណមងរមណកលងកវេករតិអង្គច្ឆានជកសតតនមងនកបណោប
ဘာမချံစမထိနပဒုရိယချံတဲ့တောင်းတုကေဘင်္ဂတတိချိညာတုဘာမချံကုရဇတ်မိကေကေဘာမချံကအော့တာတုတိဇတ်မိကေကေဒုရိယချံတာစောပတောတော်တုတိပုလမောနာဇတ်ထဒုရိယချံဧကနာပုလမောနာဇတ်ဒုရိယချံကတိဇတ်မိကေကေဒုရိယချံကစောပတောတော်တို့တိဇတ်ပုလမောအဒုရိယချံတို့ဘဲဇတ်တေတောင်းကရွန်ဘန်ဘတ်အပဒုရိယချံစမထိကရံအဲ့ဒီမလန်တဒုရိယချံစမထေကကြောက်တာတော့တဲ့ကြပ်ပွေတဲ့ပိုးတဲ့တောင်းကြောင်မုတ်ချောင်းကပါမချံစမထေပုကတိုင်မယ်။ဧကလန်ကတဲ့ပြတော့ဒုရိယချံစမထေလေညောင်ရဲကေတိုက်ပွင့်တော်ကုံကဝဲဆွဲဖေဆွန်တကန်တိုက်ပွင့်ပွင့်ကပုတဲ့ချန်ဒူဘရာပလောနဲ။အဲ့ဒီညောင်ရဲကေတော်အတိုင်းပမုတ်ချက်ကအခွင့်ကောက်ကေအခွင့်ကောက်ခွင့်ကောက်လုံချက်ခွင့်ကောက်လုံကဲ့နို့တဲ့အဘုံကပုတဲ့လငုံတဲ့ပုတဲ့ချန်ဒူဘရာတဲ့ဂိုက်ဘုံကတော့တဲ့စလိုက်မလာရပြတော့ကဒုရိယချံစမထေကပလောတောင်းတောင်းမောင်ဘုရောကဒုရိယချံစမထေကတို့တဲ့သမဏုံကဒုရိယချံတော့ဟဲ့ကေလမ်းလိုက်အကျွတော်ချတ်အမေကတိညံဂလုံဂုရုမေနုအဘောစရဏံတေဝေနောသာပြေတောင်းဥပပောจิตတော်ဂလုံဂုရုမေနုကျွတော်သမဏုံကထံဒုရိယချံဟဲ့ကေလမ်းလိုက်အကောရောရဲကျွတော်ချတ်အမေကေအဘောစရဏံတမရိယမုအဘောစရတေဝေနောတေတောကတေဝတောစဟပြေသုံးရင်တတော်မဲ့တနေလူလူမေပြတော့ကအကုန်မြေကဥပပောကျတော်ပြတော်အကေအကတော်တော်ရဲတိကေအကတော်တော်ပြတော့ဖွင့်ဗြဟ္မအဘောစရမေတော်ရဲကုနကရဘိကဝေယေလုံမွန်တော်အဘောစရနန္တတမေအကတော်တော်ပြတော့ကဖွင့်ဗြဟ္မအဘောစရဒေဝနန္တတောကဒေဝတောသဝေကပဲအယုပမန္နောဇန္တနုံကအယက်ပမဟာကောမေတော်ရဲအလောင်းကယက်ဖွင့်ဗြဟ္မအဘောစရတကပဲမဟာကောညီဟမ်းချေပုံကောအဲ့ဒါမောကောရဘံကောစင်ဘုမဟာကောပဲမဟာကောဘုံလို့အရကလောနေကြကဲရတာတော့ဆိုင်ကလေးသောထံပေါထုကျွန်တော်ရေဝဲတယုကုံသောတဝရေဝဲတကောင်ပေဆောင်တဲ့ဝဲနှုံးအယုပမန်တော်သောတဘရောကဖွင့်ဗြဟ္မအဘောစရကပေါထုကျွန်တော်ယင်ပေါကေပေါထောက်ကြောင့်မဲ့တိုင်ထံကောရေဝေတယုကောလူကောင်ကလမောယက်ကောင်ကတဝါတုံတောင်းမွန်သူတဝေတယေဝေတကောင်ကြီးရဲ့ဘနတ်မောဒေဆောင်ဒေဝေနုံတရတောင်းကဗြဟ္မအဘောစရကမလန်ကအယုပမန်နုံတွန်မနုံကယက်လဝိန္ဒောပန်အယပမဟာကောရံတေပောက်ကေပောက်တော့ကြောင့်ကအလောက်ကေလောမလွန်တော်နိုင်ကဒုရိယချံသံကဗလမ်လိုက်အတတော်ပြတော့ကဖုံတောင်းအဘောစရံတော့အလောက်ကေယက်ပမဟာကောအဲ့ဒီမလုံးတော့နိုင်ကဖုံဗြဟ္မကဘရောကဖုံဗြဟ္မကနဲ့တတော်ပေါင်းကေပေါင်းတော့ကြောင်းကဂျိုင်းမန်လမြာပါမဟာကောတို့ရဲ့အဲ့လကောတို့မို့တော့တောင်းစပောင်းခေပိတဝါတောင်းစပောင်းဟွန်အယက်ပါမဟာကောကိုခေပိတဝဲရရအော့အဲတို့မဲ့ကေနေရယံဘောဗြဟ္မဖုံတရကမလေးကောချက်တော့ဗြဟ္မတရကတော်တော်ရတရချန်ရုန်နေပွင့်ဘုရောဖဝဲတော်ဖုံတော်ဖုံတော်ချန်ကလေးကချက်တော်တော်တဲ့တော်တော်ပလနဲ့ပေတဝိစီယံပွင့်ဘုရောဖုံပရတ်ကံလေးကချက်တော်တော်တဲ့အကတော်တော်ပလနဲ့အဲ့ဒီမလွန်တော်တဲ့အရာကောင်းစောပေါကောင်းတဲ့မလွန်တော်ပတိုင်ဟုတ်တဲ့အတော်တော်တဲ့ဘုရောကဖုံတော်တဲ့အလောကရဲ့မမဟာကောတွေ့ရကောဧပောင်းကေပောက်ထချန်ကောတဲ့မလွန်တော်ကျွတ်တော်လိုက်နုကနိုင်ဗြဟ္မတဲ့တို့တဲ့အတော်တော်မောင်ဘုရောကနရက်တလေမန်နုတဲ့အတော်တော်ဘုရောကတရချန်တဲ့အတော်တော်ပြုဖုံပြတ်မှန်မုံနေကဲတော့လင်းတော့ရုံကျုပ်ဆက်ကမောတံရုပ်ထောက်စင်းဘူးပေါ့နော်ဒီတိုင်းဘုရောကမှဖုံတော့မကျွတ်တဲ့တဲ့အတော်တော်ဘုရောဖုံနရက်အဲ့ဒါမလုံးတော့တဲ့အတော်တော်ဘုရောကနရက်တဲ့အတော်တော်ဘုရောတရချန်တဲ့အတော်တော်ဘုရောဖုံပြတ်မှန်မုံနေတော့ဆိုင်ကတိကဲတော့နေတတော်ပေါင်းကေဖောင်းတဲ့ဂျွန်ပေါ့နဲ့တဲ့တောင်းမောင်ဘုရောဖုံဗြဟ္မလိုင်းလောကံလေတဲ့အရက်လုံးဟလိုင်းလောကံလေញ៉ាងរែប្រកូរកែតហមដាជូប្រកូរទៅពុឆេសាប់មកទៅពុលើផដសាប់កំជូតអេតិកមណែអេតិមឡនតប្រដាទៅពុតែតអនុកសាប់កប្លោកមណែអេតតឯប្លោទៅប្រកូរកប្លោណែបងសិងបាកាតុបតុបរែអេអេតិអឡងកែលប៉ោកែប៉ោដរចនប៉ោឡងកែលទុរិយាចានស្មាធិទៅទៅកែលើជូទីដកដេងប្រំទៅមកជូតកំលេទីအယကောသောကောင်းကအတတ်တဲ့တကတော်တော်ပြုတ်ကဖုံပြတ်တော့ကဖုံရဲတော့ကဖုံငပိုင်တဲ့မန်မောင်နဲ့တော်ဆိုင်ကတဲ့အေးဖုံပြံပတ်တော့ဂျွန်ဘုံကလေးခမာကံဘဘကင်္ဂရာကြည့်ရောဟံဖေခွေတောပန္နဆဝေကောသောထရေဝေတယုကောင်းတော်တော်ရေဝေတကုံဒီဆုံးဒီဝေနောင်အယုပမန်တော်
ဘဂဝေတံတရေတံကောတောလမင်္ဂပောင်းကြည်ကြောမေပရသဝေကံဥပနာယင်ကွဲကြည်ကြောမေတောပောင်းကြရောကတုဩကွဲကြည်ကြောမေတောပောင်းကြရောကပံကောဥစင်ဘူးညာသောတပတောကောအလွန်ကေပမကြကလောကေဒုတိယဈန်စမထေတုမေတေသောတပတောဘုံဗြဟ္မအဖောစရံမနုံကအယက်ပမဟာကောကောရေဝေတယုကောင်ကြေကောအယက်တေအာတ်ကသတဝေတောတောတမောင်တို့ရေဝေတကောင်ပေးဆောင်ပေးဝေနောအယုကမနောဣတိမလုံးတို့သည်ပတောကဘုံဗြဟ္မအဖောစရံကယက်ပမဟာကောကောတောတောတမောင်တေကယက်အတ္တဧတိတောတောသမောယက်အတ္တတို့မူတဟလာတောင်းသောဘောင်ကေပိတဝေတောင်းသောဘောင်ဟောအယက်ဘုံဗြဟ္မကောခေပိတဝေအတ္တတို့မကေသောသမုံယေဝေတဝေပရောကဖုံဖဝေကဟင်ပရဏိပေယေတောပဒကေစပပရဏိပန္နံအာဝါကြည်ကရောမေတောပောက်ကေရောကနေကဒုရိယဂျန်စမထေတေကေတောတောပရောကဘုံဗြဟ္မအဘောစရံအလောကေဘုံဗြဟ္မပမဟာကောတုတေမလောတောကျွတောအနုကောတုအယက်ကောအော့အန်နုတောဆိုင်ကတိကေစပပရဏိပန္နံကေတေကလင်းကတောတောပရောဖုံမနေကေတေလင်းကတောတောတေព្រះភូមិប្រជានប្រណរិយចេះក៏ទៅហកតរព្រះភូមិក៏រមឡងទៅកិបប្រនិបាននោះទៅខ្វះវើខំមកគុណករអយ៉ាងបេកវេវិសេសាយ៉ាងទីបាយិសោអ៊ីដងនេនេករណោសោតវេតរយិសោវេកោសៈអសោតវេតបោធុជិនេនេយេទីដងគិតោយេឧបបោតោយិសតោអសោតវេតទេហុមោកោလမုံးလည်းညက်အကဲမဲ့သဒ္ဓတိမဲ့သဒ္ဓဘောထုခြင်းနေနဲ့ကုံကောက်ပေါင်းကေပေါထောင်းချွန်ကုန်သောတဝေတာတမနုံကလမုံးညက်သောတမေပြောစရောရေသောကောဆက်ဒေရတောင်ကောကွက်ကြည်ကရောမေတော်ပေါင်းကေရောမေပြောကောရေတီတောင်ကေတော်ရေရေရင်ကေတော်ဘမေတေတောတော်ကလေးကံဥမ္မေပတ်တော်ရေရင်ဘဝမေတေတောတော်ပတ်တော်စွန်သိသတော်နုံကလေးကံမောကလေးကံအယောင်ယင်ဤဘုသူဝိစီစာကျွန်းတော်တမင်းတမောရအယောင်ယင်ဤဘုသူတိပံရစာကျွန်းတဲ့တော်မနုဘမုတ်မလွန်ကြရဤတော်ယင်ဤဘုသူနေနေကရဏံကျွန်းတော်ကနောတနောဆိုင်တဲ့အပေါင်းကေပေါင်းကေပေါထကျောင်းသမညံ့တော့ကပေါင်းကေကွက်ကြည့်ကြောမဲ့တော်ပေါင်းကေရောကအေပံပြကဲတော့ကွက်မဲ့တဲ့တန်တော်ပတော်စွန်သိပွက်မဲ့တဲ့အတော်တော်အလောက်ကေဟဝဲမတော်ပလွန်ကောထုတ်တော့ပူတမင်းကအေးဘုံတော့ရဲမူပါတော့ကွာကြည့်ကြောမတော်ပေါက်ကြရောကမူဟုတ်ကြလောက်ကြဘုံကရောဘုံကဟန်မကလန်ကြရဲအလောင်းကေဒုရိယဂျန်စမထေတုတေမလောင်းတော့တဲ့ဂိုင်းကြရံဒုရိယဂျန်စမထေကတုပဒရံဒုရိယဂျန်စမထေကလမင်းရစ်နိုင်ခွနဲ့မစွန်တကဲနိုင်ကလမင်းချေနဲ့စမပေါ်တော့ဝှထီးကြည်တန်နေမဲ့ဘုံတော့တတော်တော့ကလန်းတဲ့အေးဘဒမနဂရဝဂျန်ဂိုင်းကြရံဒုရိယဂျန်စမထေတုတေပဒမနုဂရောကြောင့်จิตခဏကလေးရုပ်နံပါပရကံနုံနုံအရုပ်နံပါပရကံကပတလက္ခဏယံပါပရကံနုံအေတေပရောကပရကံဥပဇ္ဇနုလုံကတရဘုဒုရိယခြံဇမဇမจิตခဏတပလွန်တယ်ပွေပတလက္ခဏယံပါပရကံရအေတေပွေပတလက္ခဏယံပါပရကံတို့တေရပွေမောမောဝိပဿနာညံ klein klein ကဝဲနုံတေပရောဒုရိယခြံကညံကေအလောကေဒုရိယခြံကဒီကောခါကျစမထကံကြံဒုရိယဉာဏ်စမထေတို့လမဉ္စိတခဏအစံကပွားမကျွန်တော်မောမဝိပဿနာကညကောခါရှေဝိပဿနာရံကဲစမထေကဝိပဿနာပပရကနဲ့တုဝတ်တို့တဲ့အမောမောဘမ္နောနို့တဲ့ကလွန်မောဘမ္နောနို့ကជីကောကောဘကဟမောဆန်တော့အေဘမ္နောကုနုကရအေကွာជីကောမေတော်ရောကကံကြံရံဘမ္နောတို့ကုနုကမောမောဝိပဿနာဉာဏ်ဘမ္နောကရကွာကြည့်ကြောမေတ္တာရောကဘဒုလိဝိပဿနာဉာဏ်တက်ကြီးချင်းညာကိဋ္တိပံတို့ဘဒုကဖုံဗြဟ္မကရကေစပတ်အပရဏိပံနဲ့စဝကေတလင်ဟတုံးကြီးဘဒုကဖုံနေရအပိုင်ပေါင်းတော့ကမောရကုဏကရကွာကြည့်ကြောမေတ္တာရောကဟတ်နကကေပတ်အပရဏိပံတို့ကဖုံဗြဟ္မကရကောပေါင်းကေပဟကြောင့်အပရုပ်တော့ကအေမင်းမောင်အေပံနောဘာခါညကောကေရတဆိုင်တဲ့ပွတ်ကြံလမြံဘနောမချွန်ခနတို့ညကောဧထောဗံကျွန်တော်ရာပွေကေကျွန်တော်မောအတော့ကဟဝိုင်ပွေတော့နုတော်ဆိုင်ကတဲ့ကဲတော့အလင်းတော့ရောင်ကျုံမဟဝိုင်ပွန်ရာပွေကေလုတ်ချစ်တဲ့နုံနိဗ္ဗာန်ကဲရကေပတ်ပြနိဗ္ဗာန်ကဲရအဲဟဝိုင်ပုံကောက်ကတဲ့ခွန်းနဘဟကဲတော့ခါမရမဟဝိုင်ပလွန်နဲ့ပတ်တော့ကျွန်တော်ပလွန်နဲ့ဘာဟဝိုင်ပလွန်နဲ့ပတ်တော့ကျွန်တော်ပလွန်နဲ့မဟဝိုင်ပလွန်နဲ့တန်တော့တော့ပြုတ်ဖုံတော်ချမ်းပြတ်နေတဲ့ကျေကောပလွန်နဲ့မဟဝိုင်ပလွန်နဲ့တန်တော့တော့ပြုတ်ဖုံကပတ်ရပလွန်နဲ့တဲ့ကဲတော့အလင်းတော့ဘလကဲတော့ခွင်းကတော့
ពួយលកកហើយមិនណតតញ៉ែរពួយប្លាប់ប្លាប់ជាដាច់ហតុំជាដូចដាច់តតញ៉ងរែមកមិនជូតលន់មកមិនជូតទៅទីម្លន់ទៅតែឡើងខ្លាចអីផ្លោណណោះកែតអេឆនខ្នាពួយមកបាត់មកជូតក៏យារពួយគេបាត់កើកកើពួយហលលោបាត់កើកកើពួយកាត់ដោយនោះយារតសៃកទីរៀងពួយថានតនមកមួយយារកើអីលីពូទៅខុសអរ៉ាបងកោសិហាដែលមកតែមកជួយដែរកុំណាក៏ដែរលេងប្លាជាអតែងក៏តតែសឹកគេលេងមកលឹងប្លន់មួរដែរក៏សឹកក៏ទេចាប់អាតែអាតែយាទេមុខក៏មិនដឹងរគុណមីគេហាមរីណោអត់ទៅសេរាចន់ខ្នាពួយប៉ក្លងតតមិននេះអីទេប្រកក៏ភូមិនេះណោមកជួយអខុញក៏ពួយប៉អាការពួយហំការមួយអីទេញិមេតោមីមេក៏ប៉អាការពួយការមួយកូនចាក៏ទេគេតោពួយមោហំដែរជួយអេធម្មិងមិងបំចំណោយារពុយគេចំណោមកទៅអេធម្មិងមិងបំណោយារពុយគេឡោគេទៅតហើយពុយលេផ្លាត់ទៅពុយគេបាក់រាមកោដេញនោនីបានបានទេពោទៅទីខរាអេក្លងត្រូវបំណោជីករកោឡោដេញដាច់ពេញបွိုင်းនឺមនោកែទៅញោហ្របទៅទីកោឡោណាកែអតាកបលនជបោណេចប្រងមួយកវេអ៊ីទេកោចាបុគ្គលោបွိုင်းតយេចេវិរកេឧបេកកកោចវិហរេតោសន្តោចသတ္တောကျဆုံးပတ်ခြင်းသို့သောကုန်ကျကရည်နေပသောဆောင်ဝေတေတောယောင်တော်ငရရဲ့အကျွတ်ခွန်တော်ဥပိကကောသတော်မှဆောက်ကဝိရိတောတရယောင်ခြင်းသောဥပသောဘောကျဝိဟရေတောယေမွန်တော်ပရောလိုက်လိုကန့်တော်ပေါင်းကေလငယ်လငယ်ကပလွန်လေတိမလုံးတော်သည်ပွိုင်တော်ကြကလေးညေတော်ခွန်းလျော်ကလက်မူရံឧបេកកកពមស្គិមឡៃរំពមឆោកតតទិវិហរេតញិតតនតំមងនោអេប្រកកឆនកណកសតោចសំបច្ចិនោមេដៃបញ្ញាកុំកោធោសតមេដៃបញ្ញាកុំកោធោបញ្ញាមេប្រយកតុតិអេតិមលនតតិអេតស័យសោកខវេទនេកកាយេណេណេកណេមេកាយបតសំវិទេតបតកេឡោកេដៃជាសៃណេអេតិញិហមោឧបមានិយរបស់កិមឡកិបមច្ចសមាធិទៅចិនប៊ុនទៅក្លតុរិយច្ចសមាធិទុរិយច្ចសមាធិកឡកិដៃបញ្ញកវេសោភាមិនសន្តកែទុយយោទោសៃទៅពុទ្ធិក្លតុរិយច្ចសមាធិកំងនោះឯតិទុទុរិយច្ចសមាធិនោះក្របកបមច្ចនោះឯតិបរោកទុរិយច្ចនោះហតកអង្កច្ចនោះបោយតោនឹងមងទុយទៅមឡងតោទៅចាត់ពុយនោះកលៃកមអតុអង្កច្ចជាកសតតនោះឯតិទុរិយច្ចានក៏បតរិយច្ចានលើទៅតនភូកែបង្កតតិទៅនឹមទៅទុរិយច្ចានក៏បចារណបចារណបង្កតតិចាត់មេកេកេទុរិយច្ចានក៏កោអត់អានចាត់មេកេកេតរិយច្ចានដែរសោបតោលទុយតិឯតិមលន្តតិចាត់ពុយណញោញណប្រកការមអនបណបតបេកេនិមិកប្រន្តិមលន្តតិក្លោអភិតរិយច្ចានសមាធិតិមានឯតិអលង្កតរិយច្ចានសមាធិក៏រហមរាជោឯបោកេតរិយច្ចានសមាធិក៏តិពួយហញញោចតតរិយច្ចានសមាធិតិចតិតនក្រនបនបនបបតតតតតតតសៃសហមរេអេតិមលន្តតិតតិយកសៃសហមោតតអេតសៃតរិយច្ចានសមាធិកណៃកណេមៃកាយកពួយអឡ័យកដងជាសៃមកទុយទុយរេលុបជាមោមោបណៃតិអឡ័យកមោបណៃតតសៃកអេតិយរពួយលុបកបមនីនុយរតសៃតហញញោចតមនីតិចតពុយនៃតនក្រនបរកតរិយច្ចានសមាធិកបណោមនរីបកតអតសៃអឡ័យកតជាសៃមនរីរាអេអេបោកេបងកកញកខាជាមេតៃបុញតកុំកតរិយច្ចានសមាធិគុណករយ៉ាងតងអរយេអជគិនតយ៉ាងយរិយាយរិយហនតរិយច្ចានសមាធិមោតងហំបោកេមេតៃបុញតកុំកតរិយច្ចានសមាធិមេប្រកោអរយេយិងបោកេរកំឡងកអជគុនតចនហំថៃសាសិលតរិយច្ចានសមាធិនរាបងគេរត់មកបតមកជីក្រុងណោថៃសាន់ជាដល់តរិយច័ន្ទសមាធិកណែបំណោឧបេកកោមលិសង្ឃីមលៃតរំបំមឆោរងរុគុតេអេតិសង្ឃីមលៃរំបំមឆោញងកតសាច់ដាច់បោយសហមោះករេហតាច់នេះមួយអីខុញកំតតិអតនកសតតមែដាច់ពុញណងកំកោថោសតតមែប្រព្រោះអេឈុនខណពុយញោញមងចោតរិយច័ន្ទសមាធិសតតពុយបនបតសោកវិហារិយញ្ញិមនឹងកលិមលិសបតតោពុទ្ធស័យអឡង្កេតរិយច័ន្ទសមាធិទុតិមឡន្តបដលិលដលិលកបច្ចមភុញ្ញោតស័យឡងលហុតុកឯតស័យតរិយច័ន្ទណពុគុណករឧបេកកោសតោមសោកវិហារិ
မနှုံးကလေးမလေးစင်းမလာရံဘုံမောချောတို့ကိုတိုက်မနှုံးကလေးမတိုက်ပွင့်တော်ကုံကောင်းစားတော်တို့ကိုတိုက်မနှုံးမလေးမစပတ်တောင်းပေါ်တဆိုင်တုံတို့ကိုတိုက်အရောရေရင်ပေါင်းကေအရောမေပတောင်းကကြိတ်ကရောကုံလာအကျိတ်ကွန်တော်ဂျွန်ဟ ோம் ကရမ်ထိုင်းစားစီလောတရားချန်စမထိနရာတရယောင်ကျေနောင်ဟောတရယကျံစမတိမေပောဥပ္ပသံဘောကျဲတိုက်ပွင့်တူဝိဟရေတော့ပတော့တောင်းတောင်းတမောင်းရံဧတိအပောင်းကေယောကဝိကြရကမလောတော်ညောင်ရေကေတိုက်ပွင့်တာကုံကတရယကျံစမတိမနုံကအင်္ဂေချံတပ္ပကမကော့ကေသောက်ခဧကကတံပပ္ပကံတော့မတော်ရံဧတရယကျံစမတိနောတိုက်ပွင့်အတွေ့ရံတောဆိုင်ကမကတိသောတတ္ထောသံတိတောတောင်းနိကမေတော့တိနေကြဝိတောအဘောကျတောပေါင္ကေမေလောကေလတရိယချံစမထိနပလောတေမလောသတိပနောရခေလတိပရတရိယချံစမထိကသနင်းချပ်ကျဝလမ်တောင်းနောအဲ့ဒီနုံလေးနုံပမွတ်တောင်းပေါ်မေလောနနိုင်ကတရိယချံစမထိနရမလောသတိစတိုက်မလိုက်တောင်းပေါ်မေလောနပောညာကြတာဂုဏကရတိသောတတိတောတတေမုဒိတောတောမဟုလဲဝိဟရိအဘရောဟောနုကလောင်ကရုမေနုသုံးပေကိနေနုံဒေဝနံသဘေသဟပြေတံဥပပစ္စတောဂုဏကပလုတ်မောင်ကလံကြတ်ကောတရိယဈံစမထိနောကလင်ကလင်ကဝေကရတောတောတမောင်မရောကတရိယဈံစမထိနေတဲ့သမဏုံကတရိယဈံဟေကေလံလာယံจุတောချတ်အရံဧပောကေဘင်္ဂတကေအကတောတောပရောကဖုံဘရံသောဖေကိနေနုံဒေဝနံသဘေတံဥပပစ္စတောပရောဖုံဘရမနိမုသောဖေကိနေတဲ့ကေအကတောတောရံညဟံသောဘေကိနံဘဂဝေတေဝေနံจตรังကောပ္ပအံယုပမနံပရောဘုံဗြဟ္မသောဘေကိနံတေကတိမလွန်တော်တိကလောကေယပောင်းမဟာကောမေတောရံမဟာကောမောထောစိမူပောင်းမဟာကောအလောကေနုကလံကောဘာမဟာကောညောကောပောင်းမဟာကောအလောကေအလောကေလွန်ခတ်ဧတေမလွန်တော်တိအေပောင်းကေမေအလောကေလောရံဧဗံဇနောကတိကလောကယပောင်းမဟာကောရဟမရာဇုအေပရောကပောင်းကေပောင်းသောဈာန်ကပလွန်တိပရောကယနောမလွန်သောတိတောတာတမောင်ပရောကယဘုံရံသောက်ဖိုက်ကိနဲ့နောပောင်းမဟာကောတွေ့ရံဧတိပောင်းမဟာကောတွေ့ရံမလွန်သောတိဗြဟ္မကတတဗြဟ္မတေဖဲ့ရံချက်ကေကောနဲ့တတော်ပောင်းကေပောင်းသောဈာန်နောတောတာမောင်ဘုံရံကဲအေးအယောက်ဗြဟ္မကယောက်ရအတ်အတွေ့မကတိသောင်းသောဘောင်ကေပိတဝဲနိရယံဘကောချက်တော်တရောခြံနဲ့ယောနိဘောကောချက်တော်ပိတဝိစီယံဘကောချက်တော်အေးဘောင်ကေဘောင်သောကြောင့်ကပဏကေအတော်တော်မောင်ပရောဖုံဗြဟ္မသောဖေကိနှဲတဲ့ကံလေအယကောင်သောကောင်းကအတ်အတွေ့မကတိတကလင်္ကတော်တော်ပရောကဖုံနရေတကလင်္ကတော်တော်ပရောကဖုံဗြဟ္မတကလင်္ကတော်တော်ပရောကဖုံပရတကလင်္ကတော်တော်ပရောကဖုံတော်တော်ချဲ့ပလွန်နဲ့နေတတော်ပေါင်းကေပတ်တော်ကြောင့်အကြဖုံဗြဟ္မจุดတော့ကံလေနေဖုံဗြဟ္မတဲ့အရာအော့အတော့မကေတဲ့အတော့တော့တော့ဖုံပြတ်တော့ဖုံရက်တော့ဖုံတော်ချဲ့ပလွန်တယ်မုမြင်မုခါအကျုံတော်ကံတော့အမจุดကြရဘင်္ဂဆင်ဟဲ့ခါမจุดကြရတဲ့အကတော့တော့တိတ်ပလွန်တယ်ခုမြင်ပလွန်ဘူးဂိတ်ကို꽌ကြရဂုဏကရကြည့်ကြရဟမ်ဘေကဝေတောင်းပနသဝကောသောထရေဝေတယုကောင်သောတပယဝေတကောင်ဒေဆောင်တေဝနောအံယုကမနောကွဲ့ချိကရမေတော်ပေါကေရောကပင္ကုစင်ဘူးလူကောင်ကလအလောကေလောအယက်ဗြဟ္မသဘေကိနေတေပောင်းမဟာကောကတွေ့မကတိညာအေယက်ကောကအတ်အတွေ့ဘကောသောစမွင်ရေဝေဖေဝေဗရဏိဘေယေတောသောစမွင်ရေဖေဝေဗရောကဘုံဗြဟ္မကောဟိယဗရဏိဘေယေတောပတောကေစပတ်ဗရဏိပန္နံအာကုဏကရတဲ့ကွာချီကရမဲ့တော့ပေါက်ကြရောကမလွန်တော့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 တင်ဗြဟ္မကတော့အယက်ဗြဟ္မကအတ်အတွေ့ပဲကောဂိအကတော့တော့ဘတော်ကဂိစပအရံကပရဏိပန်ဂိစပပရဏိပန်တဲ့ကုဏကရပေါင်းကြပေါက်ထောက်ကြောင်ဟိုမောကလမွေလညာကောပေါင်းကြကွာချီကရမနှုံးကလမွေလညာအေးပေါင်းကြပန်ပြကန်တော့ဘွတ်မဲ့တဲ့အတော့တော့ဗမ္နောကလေးကံဘွတ်မဲ့တဲ့တောင်းတောင်းပတော်စံသိနှုံးအမောကလေးကံကအိနိပန်တော့မင်းမအဗမ္နောတတော်ခရအဗမ္နောမေတော်ရဲကဲကိတ္တမေမင်းကဟာကိတ္တဟူမင်းကဟာကဲကိတ္တမေမင်းတဲ့တဟချန်တဲ့ပေါ့ဘုန်းကောဆေဟမ်မုတဟချန်ဘန္နာရာပင်္ဂဟနုကလံကရအလောက်ကေတရယချန်စမထိတ်တို့တဲ့
កាន់កែរន្តរិយចានសមាធិទុតិថោរុបណេមនុមោប្រកតរិយចានសមាធិកោលមេងឆេណេសមពុទ្ធវិធិមកកេមនុក្រោចន្តកោចានុលង្កត្រភូតរិយចានចមេចមេលមេងចិត្តខណៈចិនោថោរុបណេមគុណេមសំតកាននុមដាអិរុណេមគុណេមសំតកាចិនោកោបោតតោអនិច្ចបោតតោតៃកៈបោតតោរោគៈបោតតោសន្លៈបោតតោអង្ខៈបោតតោបរៈបោតតោបណ្ឌុកៈបោតតោអនុត្តំនមេតំសេណោក្លែងក្លែងកោវេយរពុទ្ធោចិនោបំមោមវិបស្សនាញ្ញានោតោសក្កិតិអេបោកិអេបំកោកតិវិបស្សនាញ្ញានតៃក្រងនុទុតិអញ្ចតតោបោកិអរោមេប្រោមេតោរៈអេតោបោកិរោមេប្រោអតោប្រមកោនោតោសក្កិតិប្រាំតៃកញ្ញានញ្ញតោស្កិតស្កែមោយរដោកោវេបុជិបោនោពុគ្គិអមោបំណោតោប្រមទុតិយរពុគ្គិផ្លប់មង្គលំចតអេបំណោនោតោសក្កិមេកតិព្រោកោវេកោរៈមឡនតោកេសបៈប្រនិព្វានមាណូកាញ់កេរន្តរិយចានសមាធិទុតិរិមណជិកសែមតេតកេបរង្កអេទុទុណោសបរនិព្វានមាណមងនោញិហំបំណោអេបោកេបោតចានកកយមតរិយចានសមាធិកទុតិអតតដឹងក្រមអយក្រមកអតអតតតតតដុនរេកដកបាយបោនតិប្លោនោតិដេហុមៀងប៊ូបោក្វាច់ជីក្រមតរយកតតដឹងក្រមតតកេបរង្កសបរនិព្វានរកដឹងក្រមករេអេបានោមៀងអបំណោកេលក្ខណៈអត់សិមប្លន់ហោណេចរងបិគវេអិទ្ធិកោចបិគលសង្កោសច្ចបហនេតិកោសច្ចបហនេពុពិវេសោមនោសន្តោមនោសន្តោអត្ថង្កមេអន្តិកមេសង្ឃោឧបិកេសតោប្រសុទុញតរិយចតុតោចេណោឧបេសំបោចេវិហរេតោយេមោតោហមោសៃប្លន់មកេទីបោកេលងេលងេកប្លន់លេសោខោសច្ចបានេទិខោសច្ចបានេហតតមលិបៃក្លេលោសោកវេទនេមលិបៃក្លេលោទិខវេទនេទុយករៈភូវិវេបរោសវកោក្លេទិហិយសោមនោសទុមនោសនន្តិតោកោសោមនោសវេទនេទុមនោសវេទនេកំឡង្កោអោថង្កមេហតតមលលំប្លតអទុយករៈអតិខមេសោខោនិមោកោទិខនិមោកោសោខឧបេខាសន្តោប្រោសទិនិមិសាចង្កេតតមនុង្កោធោសតោមិសាចង្កេហតនុកោឧបេខមលិស្មិមឡៃតំបំមោឆោករៈចតុតំភិតំហោចតុតំចានសមាធិឧបសំបោចេតៃបុញ្ញទុវិហរេតោប្រោកេតន្តោតំងរៈបោកេយោគវិជ្រៈលងិលងិលកប្លន់កំឡន់ធញ្ញងរេកេអឡកេចតុតំចានសមាធិមេប្រោកោអាចានុវិប្រាតោរៈកឡកេបម្មចន្ទុរិយចានតរិយចានសមាធិទុយទុតរិយចានសមាធិស្ងីមឡៃទុតិឧបេតទុរិយចានឧបមិគិកចុតចានសមាធិនោះសោផលចតបំណោឯតិបរោរញ្ញុតចានសមាធិកលមោចតបំណោទុតិមណន្តោឈនគណៈកោក្លោអញ្ញុតចានសមាធិទុចតិតនក្រនអបមិលោណេបរោចុតចានសមាធិទុនឹងកអង្គចានបប្រកមកកឧបេខាឯកកតាបប្រកណោគុណកមនុងកអង្គចានឧបេខាឯកតាបប្រកណរអច្ចទុចតានសមាធិបរោចុតចានសមាធិទុស្តោតិពោទុតិតនក្រនស្អាតយ៉ាងไงតោពុំមិលនាគុណករបောင်းពីមែនអត់កែតរិយចុតចានសមាធិណោប្លន់ទេដូចជាចានសមាធិណោចាត់តៃធនិនចាប់ចូលឡែមណោនឹងបំមួយតោពុំមិលនោណៃកចតុតចានសមាធិករស្ដាយមឡៃអែក្លំចាត់បំណោណែអាចាប់រ៉ែអេចតុតចានសមាធិណោក្លែងក្លែងកវេចំណងបំមោមងទៅទីក្លែងក្លែងកវេប្លប់មងក្លំចាត់ទៅទីណៃកចតុតចានសមាធិករតនតាតំងឡោឡោរ៉ែសមនង្កចុតចានសមាធិណោហេកេឡំឡៃអមោសៃទុតឆតអមកេតិអេបោកេកោវេហោផលានំទេវេនំសញ្ញេតោឧបបច្ចេតោចុតឆតអនុយរតោសៃតិកេអង្កតោតោបដោភុញប្រមវេហោផមេតោរៈភុញប្រមវេហោផណោកោបនចកបសតានិកអាយុបមណោមនង្កយកបសនក្លោមហាកោមេតោរៈកេអឡកេយកបសនក្លមហាកោកេតន្តោដកដេញប្រមទេគនុករៈតោធបោធុចេណុយេវេតយុកងតរវយេវេតកងទេសំទេវេនងអាយុបមណ្ណោបោកេបោធចានកមលន្តោចុតឆតានុកណោតកតោតបដកភុមប្រមវេហផទេបសនក្លមហាកោអេតិនុកោបោកេបោធចានអឡកេលបសនក្លមហាកោទទេអេអយកបសនក្លមហាកោកអត់អត់ទុយបកទេមុទេតតប្លនមរនីតិយំបុគ្គលចន្តតរឆានិយនីបុគ្គលឆតោបេតវិសិយំបុគ្គលឆតោ
ဘောင်းကေပတ်တော့ဂျောင်းတော့ပေါ့နဲ့ကေကတော့တော့မောင်တော့ကဖုံတံဘွေဟောဖားတယ်ပစွန်ကလမဟာကောကမြေတယ်ကျွတ်တော့ချတဲ့နုတဲ့တဲ့တဲ့ကလင်တော့တော့ဘတော့ကတော့တော့ကကမဖုံတော့မကျွတ်တဲ့တဲ့တော့တော့ဘတော့ကဖုံနေတဲ့တဲ့တော့တော့ဘတော့ဖုံတော့ချမ်းတဲ့တော့တော့တော့ဖုံပြတ်တော့နေအော်ဝန်တော့လောက်ကေလာကျွတ်တဲ့ချမ်းစမထိတို့တွေးတဲ့ဘတော့ပတ်ထင်းကြီးဟဝိုင်ဦးအော့နံဘူးကုနကရအလောင်းကကျွတ်တဲ့ဂျန်စမန်ထိတ်တို့ရတောင်းတောင်းအဘမနော့မကတဲ့အတော်တော်တို့ဖုံပြံဝေဟောဖောတဲ့နုကကျွတ်တော်ချတ်လင်းတို့မကတဲ့အတော်တော်တို့ဖုံအပိုင်ပေါ့တဲ့မန်မောင်နိုင်တော်ဆိုင်ကတဲ့ကဲတော်ဟုခွားစေဘူးဘုငါစင်ဟဲ့အဲ့ဒီမုန်ကြီးကတော့ကွာဖဲခွေတော်ပဲ့နဲ့ဆံဝဲကောက်တော်ထရေဝဲတရီကုံသောတော်ဝါရေဝဲတကုံပေးဆောင်ဒေဝနာအယုပမန်နော်ကွာကြီးကရောမဲ့တော်ပေါ့ကေရောကဘုငါစင်ဘူးညံတောင်းတန်းတမောင်ဘရကဖုံရံနဲ့ကကျွတ်တဲ့ဂျန်စမန်တဲ့ကျွတ်တဲ့ချတဲ့တဲ့တောင်းတော်ဘရကဖုံရံဘွယ်ဟဖတ်တဲ့ပစွန်ကလမဟာကောတောင်းတန်းပစွန်ကလမဟာကောတို့မြင်တဲ့အေးပောင်းကေဘင်္ဂောက်ကတဲ့မလွန်တော်တဲ့တောင်းစပောင်းခေပိတမအေးတဆိုင်ဘရံဘွယ်ဟဖတ်တဲ့အတ်အတ်တို့မြင်တဲ့သောစမုန်ရေဝဲတဲ့ဝေဘရနိပေရေတော့သောစမုန်ရေဝဲဖဝေဘရကဖုံရံမဝဲဟေဝေအဖကဟင်းပရောနိပေရေတော့ဘရကေစပန့်ပရနိပန်နဲအဲ့ဒီပေါင်းကကွာကြည့်ကြောမဲ့တော့ပေါင်းကရောကတဲ့အဲတွန်တားတမဘတော့ကပေါင်းကတို့တိတော့ကဟဝိုက်ကတို့တိကစပန့်ပရနိပန်နဲ့ပြောမဲ့တော့ရန်ကုနကရပေါင်းကပေါင်းတော့ကြောင့်ဥမောကလမွေလညာကောကောပေါင်းကကွာကြည့်ကြောမနှုံးကလမွေလညာပါပရကန်တော့ကောပေါ်ဝမဲ့တဲ့အတော့တော်လေအဲ့ဘမတော့မင်းငယ်နောပွားမဲ့တဲ့တန်တာပတော်စံတဲ့နုံကမှုကဟန်ကလေးအပန်တော့ဒမင်းငန်နိုးမဟုတ်ကဲမင်းဘင်္ဂဟနုကလန်ကရဲအေးဒီမုညဟမဇောတောတဲဇောယတိဝေတောတ္တဟောတရူပကေတံဝေဒနေကေတံသုညေကေတံသံခရကေတံဝိညာဏကေတံတေထမေအနိစ္စတောတကေတံရုကေတံကုဏတောသုလတောအကေတံအဖေတတောပရတောဘန္လူကတောသုညတောနောတတောသမေနုပောဇတောညုံရကေအလောကေကျုတချံစမထေကဘွေချံလူပြံကကျုတချံစမထေကတို့တေမလောင်းတော်တိသောရုပ်နေမြုံမပြောကျုတချံစမထေကလမေံจิตတခဏနုကရဝချံရကောဉာဏုလုံကရဖုကျုတချံဇမဇမจิตတခဏအသံရုပ်နေမပရကနုအရုပ်နေမပရကကုဏမစုံတကကြကောညစ်မလောင်းတော်တိပွေအမောကြီးညံကေလောက်ကေရုပ်နေညံကေတိုင်းခွန်တဲ့မစွန်တကဲဘတော့ကကျူတချံစမထိတ်လမင်ကြည့်တဲ့ခဏကမောကြီးညာအဲ့ခွန်တဲ့မစွန်နုံမောင်ဘတော့ကကျူတချံစမထိတ်လမင်ကြည့်တဲ့ခဏကပွေအမောနဲ့တွေ့မကတိတေထော်မေအာဟိုင်အဟန်ထော်ရုပ်နေဘဘရကခွန်တဲ့မစွန်တကဲမနုံမတော့လမင်ကြည့်တဲ့ခဏအဆောင်ကလိုက်ကအနိစ္စတောတော်သွေးလမ်းအကရစပယ်ဝဲဟုံမို့ကပွက်မဲ့ပွန်ပတ်ကရအနိစ္စကလိုင်းကလိုင်းကဝဲသမေနုပ္ပစတောစင်္ဂမလာညိဒိခတဘောတောလမ္မပရကကုဏကဒိဋ္ဌမောင်ကလိုင်းကလိုင်းကဝဲကရဒိခဒိခဘောနောစင်္ဂမလာကလိုင်းကလိုင်းကဝဲညိအနုတတဘောတောဟုံမောကကရဟူစင်္ကောအတ္တကောကလိုင်းကလိုင်းကဝဲဇမောဇနဘမောနဲ့ညိဟာဘောတတအနိစ္စဘောတတဒိခဘောတတအနုတဘောတတရောကယောဝဂွန်တပ်စံတကနုံတိယောနုံတံကုဏကရဘောတတယောကွန်တံပရောကခွန်တကံယပွင့်လို့ယရပတ္တစေကချင်းကြကမေတ္တံကတခိုးတက်လူနုတေတာတာပမောမန်အေးနေနောဆိုင်ကကမ္မတယရပောင်းကေမောမနုံကယောကိလေဆမေတ္တံကရကေဒုစမောဟကျနောခိုးတက်လူမနုကကလမ်ကြနုကခွန်တကံယပွင့်နစကုမောကုဏကရခွန်တကံယပွင့်ရုံနပပရကခွန်နမစံတကံနောကွန်တတတောင်းညံရစရပြိမေမေတ္တရံစရပြဟိုကမေကြတဲ့မလန်တမတတလာရချင်းကြီးကပတကြကမလန်တတဲ့မယံအဲချင်းပတကြကမလန်တတဲ့ကလိုင်းနုကကောက်တဲ့မလန်တော့ညံရခိုးချင်းမောင်နုကပိုင်ရတဲ့ကကမ္မတဲ့အေးဘတော့ကခွန်တဲ့ကံရပွင့်တဲ့ရုပ်နံပါပရကနဲ့နုံလို့တဲ့ကိလေသာအဆုံးကမ္မလန်ကမလန်တော့ခိုးချင်းကလည်းအရဲကုဏကရတပ်ပန်းညံရစရပြမေကမ္မနုခွန်တဲ့ပစံရုပ်နံပါပရကနော်နဲ့ကနော်နော်နော်ဆိုင်ပါလေဧဘနောပတ္တလက္ခဏယံပွပရကံတုယရာပုကေကျွန်တော်မောဝိပဿနာဉာဏ်နုသောစိတ်ကမကေတိဂံကြရံကျုတ္တဇံစမန်ထေတုရုပ်နံပါပရကံအတ္တတောဧရုပ်နံပါပရကံအစံကျွန်တော်ပတ္တလက္ခဏယံနုခွန်နဲ့မစုံတကံတော့ကိတရံတုတေပုပတ္တလက္ခဏယံနုသောစိတ်တိပတ္တလေဝိပဿနာဉာဏ်တိတ်ကေချိညာကိနိဗ္ဗာန်တံတံတံဧပောင်းကေပောင်းကေကြကောင်းဝေချိညာကိနိဗ္ဗာန်မံကရညံကေချိညာကိနိဗ္ဗာန်ကလေးကံ
ဟောနုကကျွန်တော်မောဝိပဿနာဉာဏ်ဂနုကကမောဝိပဿနာဉာဏ်ကရတုတ်တေဝိပဿနာဉာဏ်တဲ့ခြင်းဉာဏ်ကိအနိဗ္ဗာန်ကမေတ္တာရေဧပောင်းကေကွံ့ကြည့်ခရောမေတ္တာရောဧပမနောဂနုကစငိမနာဝိပဿနာဉာဏ်ဉာဏ်ပင်ကလန်ကဝေကရသောကံယောစံဘေတေပရောင်မေရဏသုထေဝေစံတော်သေးဝေတော်စပြေတော်ဥပပစ္စတောသောယင်ယောကေဝေကြရမေလောကေလောจุတจันสมาธิသို့မေကျွန်တော်မောဝိပဿနာဉာဏ်ကလန်ကလန်ကဝေကောကံယောစံတေတော်ကခွန်ထိတ်ကံရဟဝေပွေနောဖေတေလမ်လိုက်ใจထုံအသွေမေကေပရောင်မေရဏကောင်းနုကောမေတေจุတောချောတသွေမေကေသုထေဝေစံတော်နေတမေသောတော်ပတော်ပုံကံသုထေဝေစတေဝနောတေတောက်ကပရောင်ကမလိုက်စာပြေတော်ဟွန်တောမေတ္တနေလူလမိတ်မေပြောပြောဥပပောကျေတော်ပရောကိအကတော်တော်ပလောနေဣတိကုဏုကမောမောဝိပဿနာဉာဏ်ဘဂရတေဝိပဿနာဉာဏ်တေကျင်းဝူန်အတုတေအတော်တော်ပရောကဘုံကံသုထေဝေစတေမေတော်ရံဘုံကံသုထေဝေစတေကဘောဓဝမေယုပောင်းကေအနေကဲတေတော်တော်ကောအတတော်ကတော့ပဲကစပကေကလင်တော်တော်ဘုဒ္ဓကမ္မဖွင့်ပွေးတော့မူဝရစွာကေတော်ဒင်ခေါ်ရမစွာကေကလင်တော်တော်ဒဲ့ဒဲ့မနေစွာကေတဟတုံးကြပဲလွန်လေဟူမူဝရဘူးအဲ့ဘုဒ္ဓကဖွင့်ဗြဟ္မကဟင်းရကေစပအရာမ်ကဒိတ်နုနိဗ္ဗာန်မန်အရာကေစပအရာမ်ကပြနိဗ္ဗာန်မန်အရာကေယတော်ဆိုင်ကတိအယောင်ဘေကဝေဥပပတ္တအစ္စာဒေရဏဘောထုဇနေဟောဘေကဝေယေလကမောတောအယောင်ဥပ္ပဘောတော်ယင်ဘဝမဲ့တဲ့အတော်တော်မရဲဆိုင်ဘူးဘောထုဇနေဟောယ်ကုံကပေါ့ကေပေါ့တာကြောင့်ကအစရဏကြောင့်မောကဘဝမဲ့ချက်ချုံမဲ့တော်ရဲပေါ့ကေကွန့်ချိကရောမဲ့တော်အရောကပေါ့ကေပေါ့ထကြောင့်ကျွန်တော်အပန်ပြကန်တော့ကဂုဏကညေတော့ပေါ့ကေကွန့်ချိကရောမဲ့တော်ရောနဲ့ပတ္တလက္ခဏဉာဏ်တို့ဂုဏအမောမောဝိပဿနာဉာဏ်ဗမ္မောကရတန်တော့ခရဲအဲ့လူကပေါ့ကေပေါ့ထကြောင့်ဟုတ်ချက်ချုံလူကပေါ့ကေပေါ့ထောက်ကြောင့်တမင်းတမုံအနုကပေါ့ကေပေါ့ထောက်ကြောင့်နဲ့ကုဏကရအေထောဘုံကျတော့အချောင်းဘုံကျတော့ယရအခွင့်ကတော့ပွေလငုတ်မကဲတဲ့ဒေါ်သာသနာကြီးကအေကွန်တအလောက်ကြီးမှန်တမ်းနမ်းနုကုဏကရအခုပွေကတော့တော်မနေခွင့်နော့အခုပွေချင်းညက်ကသာသနာကြီးကဘုံနော့အခုပွေကအခုစပတ်ဟပွေစပတ်ဟမောခွင့်နော့ဘုံနော့လမုံနော့ឯថោបញ្ញោកកេតកេលងត់មែនអត់ញីតកេលងត់មែនទុយមកកេតនិបានកកកេស្បរមន្តអត់ញីគុណលោចាប់បំណោទុយគុណកោថោបណរាកេគិតឡារាជក្រោចកោសកេអលាំងបាំងម៉ួយថោកលិកម្មក្រោចកោសកេហំកោទវោដងថោមរេសៃវុកលិកម្មបៃខែសុជាកបៃខែទុយកកេតែងកេមញ្ញីសមុទ្ធិយេសុជាមេតោហតមលិកតោតកហតកកកេបៃក្លេមន្តអត់ញីမဲကဲဆွရှင်မကွက်ကဲမဲကံအကြံတက်ကောကောကဲလူဝီပရပသက်စောမန်တို့ညီတို့ထက်ဆွရှင်မကွက်ကဲတိတ်နှုံနေပံမဲ့သောသံပလတ်လေတိုင်ဝဆောင်းဆဲမဲ့သောတနော့ခဲနူကပေါက်ကဲပေါက်ထောက်ကြောင်းကောဘောမဲ့ပရော့ပရဲဥမရေကကဲလော့ကဲအဲကြပ်တိုက်ပွင့်စံကညီဖတ်ညီကလာမွိကဲ